บาวานิวินจิงกองสีบุอมียาเดตยาดีเดียโกฮอจาจาเมสรอุซินโนบากานิซาบิโรเปียวจาจินลุงสุลุชิบาวาอจูเปสินอเนอาภิกวยปยาบิโรเนเดกันลีมิวอะยินเปียวจาจินเนအရိကံလေးမျိုးဆိုတာကိုအဘိဓမ္မထသိညိုကျမ်းမှာဘလို့ရေးထားလို့ဆိုလို့ရှိရင်ကရုကံအာတနာအာစိဏကတတကံမင်းစေတိပါကဒါနပရိယာယေနကရုကံအလွန်တရာကြည်လေသောကရုကကံ၎င်းအာတနံကွယ်လွန်ကဏီအချိန်အခါကာလသမယ၌ပြုအပ်အောင်မရသောအာတနာကံ၎င်းအာစိဏမြဲမပြတ်လေးကျက်သောအာစိဏကံ၎င်းကတ္တတာကံမင်းစပြုအပ်ပြီးသောကတ္တတာကံမျိုးအစား၎င်းဣတိဤသို့လည်းယင်ပါကာဒါနာပရိယာယေနအကျိုးပေးစဉ်ရစွမ်းအဖြင့်ကမ္မာနိကံတို့သည်သတ္တာရိလေးပါးတို့ဗာပေတိဣတိဤတို့လည်းယံအာစရိယဗုဒ္ဓမတင်ညူအထာကရဆရာတိကဆရာကြီးတို့သည်ဝတန္တီကောင်းစွာမသွေမိမ့်ဆိုခဲ့ကြပါပေကုန်တော့တတ္တိဦးစင်းတို့တရားနာပရိသတ်များဒီဘဝကနေပြီးတော့ကွယ်လွန်ပြီးတော့ဟိုဘက်ဘဝရောက်ကြမယ်ဆိုလို့ရှိရင်တနည်းအားဖြင့်ပြောရမယ်ဆိုလို့ရှိရင်ဒီဘဝအချိန်ကုန်လွန်သွားလို့ဟိုဘက်ဘဝကိုခြေလှမ်းလှမ်းရတော့မယ်ဆိုလို့ရှိရင်အကျိုးပေးနိုင်တဲ့ကံရှုထောင်းကနေကြည့်မယ်ဆိုရင်ကံ၄မျိုးရှိတယ်တဲ့ဘယ်နှမျိုးရှိတာတော့ကံနဲ့ပတ်သက်ပြီးတော့သူတို့ရဲ့လုပ်ငန်းဆောင်ရွက်ချက်ရှုထောင့်ကနေပြီးတော့ဘယ်နှမျိုးရှိသလဲဒီပြင်ဘာဘာညာညာရှုထောင့်ကနေပြီးတော့ကြည့်မယ်ဆိုရင်ဘယ်နှမျိုးရှိသလဲဆိုတာဒါမျိုးကတော့စာပေမှာခွဲခြားမှုရှိဦးစင်းတို့ဒီနေ့ပြောကြားခြင်းနာကတော့ဘာပြောကြားခြင်းနာတုံးဆိုရင်အဲ့ဒီလိုအမျိုးမျိုးကွဲပြားတဲ့ကံတွေတဲ့ကပါကဒါနပရိယာယာလို့ခေါ်ရတဲ့အကျိုးပေးစဉ်ဤအစွမ်းအားဖြင့်ကွဲပြားတဲ့ကံလေးမျိုးအဲ့ဒီကံလေးမျိုးဆိုတာကဦးစင်းတို့တရားနာပြီးတည်းနံပါတ်၁ဂရုကကံနံပါတ်၂အာသနနာကံနံပါတ်၃အာစိဏကံနံပါတ်၄ကတ္တတာကံနဲ့စုစုပေါင်းဘယ်နှမျိုးတော့ကရုကကံဆိုတာကဘလူကံမျိုးတုံးဆိုရင်ဦးစင်းတို့တရားနာပြီးသားရဲ့အလွန်တရာကြီးလေးတဲ့ကံအကုသိုလ်များဘက်ကပြောမယ်ဆိုလို့ရှင်တော့အမေတတ်တဲ့အဖေတတ်တဲ့ယဟန္တာတတ်တဲ့ဖယားရှင်ကိုသွေးစိမ့်တီအောင်လှုပ်တဲ့တန်ဃာသင်းခွဲတဲ့ကံလို့ဆိုရတဲ့ပင်စာနန္ဒရိယကံမျိုးပေါ့အလွန်တရာကြီးလေးတဲ့ကုစားလို့မရနိုင်ကုသိုလ်ရေးရာဘက်ကပြောမယ်ဆိုရင်ဦးစင်းတို့တရားနာပြည့်တတ်ရေမဟာဂုတ်ကုသိုလ်ကံနေတဲ့အကုသိုလ်ဘက်ကဆိုလို့ရှိရင်ပင်စာနန္ဒရိယကံမျိုးကုသိုလ်ဘက်ကဆိုလို့ရှိရင်မဟာဂုတ်ကံမျိုးဒီလိုကံမျိုးကိုကရုကကံလို့ခေါ်ပါတယ်အလွန်တရာကြီးလေးတဲ့ကံပုဂ္ဂိုလ်တဦးတယောက်မှာဦးစင်းတို့တရားနာပြည့်တတ်ရေအဲ့ဒီလိုကရုကကံမျိုးများရှိပြီးတော့နေပြီဆိုရင်အခြားကံတွေကနေပြီးတော့ဒုတိယဘဝမှာလူဖြစ်ဖို့နတ်ဖြစ်ဖို့တိရစ္ဆာန်ဖြစ်ဖို့ပိတ္တာဖြစ်ဖို့အကျိုးမပေးနိုင်ပါဘူးတဲ့အဲ့ဒီကရုကကံတွေကဝင်ပြီးတော့အကျိုးပေးပါတယ်ဥပမာဆိုကြပါစို့လူတယောက်ပင်စာနန္ဒရိယကံတွေကနေပြီးတော့မိခင်ကိုတတ်မိထားတယ်ဖခင်ကိုတတ်မိထားတယ်စသည်အပြင်အဲ့ဒီလိုပင်စာနန္ဒရိယကံများရှိခဲ့မယ်ဆိုလို့ရှိရင်သူ့ကိုအခြားကုသိုလ်ကံအကုသိုလ်ကံတွေက
ตาซีบีรอเวียนยอกบีรออโจมะเป็นไหนมาบูเด้ค้อนนากะอเมตัมมีเดกันอภิตัมมีเดกันสาดอเป็นสานันตริยะกันงะเวอโจไปบาเด้กูโตเบกะเปียวเมโซโลชิงแลเบมะแหกุโลควายะเดซันเตียาดิเอริเตียาดิเมียนชีเนมิชีเนเมโซโลชิงดุติยะบัวมาอชากุโตกันอกุโตกันนี่ก็อโจไม่ไปบาบูเด้ไอ้นี่ฌานเตียาฤาก็นี่ปี่ตะแกรอเปญมะบုံโมปู่ไปบาเด้โซจินาก็รออุเซนโตเตียานาปี้ตะเยปู่โกตะอุตะหยอกมาอลนเตียาจี้มาเด้ปินสานันตริยะกันโลขอยาเด้อกุโตกันเมียนชิปี้รอนี่ปี้โซโลชิยไอ้นี่ปู่โกမျိုးโกအခြားကုသိုလ်ကံအကုသိုလ်ကံတွေကတားဆီးပြီးတော့ငရဲမကြရအောင်မတတ်နိုင်ဘူးတဲ့အဲ့ဒီကံကပဲဒုတိယဘဝမှာငရဲမှာအကျိုးပေးမှာဥပမာဆိုကြပါစို့ဥစဉ်တို့တရားနာပိဋကများအစားတတ်တတ်မင်းကြားဘူးကြတယ်မဟုတ်လားကြားဘူးကြတယ်နော်အဖေတတ်မိတဲ့မကောင်းမှုအကုသိုလ်ကံပင်စာနန္တရိယကံကျွလွန်မိလူပေါင်းမှပြီးတော့အဲ့ဒီလိုမကောင်းမှုကံတွေလုံးမိပြီးတော့အဖေတတ်မိတယ်။နောက်ပိုင်းကျတော့ဥစဉ်တို့တရားနာပြည့်တတ်ရေသူတော်ကောင်းကြီးတွေနဲ့ပေါင်းရ။ဇီဝကတို့လိုသူတော်ကောင်းကြီးတွေနဲ့ပေါင်းရတယ်မြတ်စွာဘုရားကိုစီကတ်ကြရတယ်။ဟောနောက်ပိုင်းကျတော့ရှင်မာကတ်လပကိုတော်မြတ်ကြီးနဲ့ပေါင်းပြီးတော့တကယ့်ကိုသာသနာပြုမင်းကြီးဖြစ်သွားတာ။သို့တော်လည်းပဲဥစဉ်တို့တရားနာပြည့်တတ်ရေအဖေတတ်တဲ့အကုသိုလ်ကံကိုယခေါနာကုသိုလ်ကံတွေကတားနိုင်ရဲ့လားမတားနိုင်ဘူးနောက်ဘဝတက်တာခွင့်ရှိတယ်ဆိုတာကတော့ရှိတာပေါ့လေသို့တော်လည်းပဲဥစဉ်တော်တရားနာပြည့်တတ်ရေးပင်စာနန္တရိယကံကျွလွန်ထားတဲ့ပုံကိုတူဦးတယောက်ဟာဆိုလို့ရှိရင်အဲ့ဒီအကုသိုလ်ကံအကျိုးမပေးနိုင်အောင်ဆိုပြီးတော့ဘလောက်ကြီးကုသိုလ်ကောင်းမှုတွေပြုတ်ပြုတ်မရပါဘူးဟောဒီစัจ java ဝလာကြီးအပြေယဟနာအရှင်မြတ်တွေကိုတရင်သုံးစီပြီးတော့အလွန်တရာကောင်းပေဆိုတဲ့သင်္ကန်းနေလှူတယ်အလွန်တရာကောင်းပေဆိုတဲ့စွမ်းနေလှူတယ်ကြောင်းနေပြတ်တက်ကြီးတွေစောက်လှူလှူတန်းနေစေးတွေလှူတန်းနေဘလောက်လှူလှူအဲ့ဒီအကုသိုလ်ရဲ့အကျိုးကိုတားလို့မရပါဘူးတဲ့ဒါကြောင့်မို့ဥစဉ်တို့တရားနာပိဋကရေအကုသိုလ်ဘက်များကပြောမယ်ဆိုလို့ရှိရင်ပင်စာနန္တရိယကံဒီဟာအလွန်တရာကြီးလေးတဲ့ဂရုကကံကုသိုလ်ကံဘက်ကပြောမယ်ဆိုလို့ရှိရင်တော့မဟက်ခုတ်ကံနေပေါ့ပုဂ္ဂိုလ်တူတယောက်မှဆိုလို့ရှိရင်ဇန်အဖိန်ကြီးနေဇန်တရားတွေရပြီးတော့နေတယ်ဆိုလို့ရှိရင်ရူပဝဆရာကုသိုလ်အရူပဝဆရာကုသိုလ်တွေရပြီးတော့နေတယ်ဆိုလို့ချင်းအဲ့ဒီပုဂ္ဂိုလ်ဟာနောက်ဘဝမှာဗြဟ္မပြည်ရောက်ကိုရောက်ရမှာသူကိုအဲ့ဒီကုသိုလ်ကံနေအကျိုးပေးလို့မရအောင်ဆိုပြီးတော့အခြားကုသိုလ်အကုသိုလ်တွေကတားလို့မရပါဘူးတဲ့အဲ့ဒီတော့ဥစဉ်တို့တရားနာပြည့်တတ်ဒီအချုပ်မှတ်ရမှာကအကျိုးပေးစဉ်အစွမ်းအဖြစ်ကံလေးမျိုးရှိတဲ့ထက်ကနံပါတ်၁ကဂရုကကံအကုသိုလ်ဘက်ကပြောမယ်ဆိုလို့ရှိရင်ပင်စာနန္တရိယကံမျိုးကုသိုလ်ဘက်ကပြောမယ်ဆိုရင်မဟေကုတ်ကံမျိုးတဲ့အဲ့ဒီကံတွေကဒုတိယဘဝမှာတောက်လျှောက်အကျိုးပေးပါတယ်တခါဆိုကြပါစို့ပုပ်ကိုတိုးတယောက်မှာအဲ့ဒီလိုဂရုကကံမျိုးမရှိဘူးဆိုကြပါစို့တဲ့ဆိုကြပါစို့ဥစဉ်တို့တွေပင်စာနန္တရိယကံนี่မလွန်ကျူးဘူးကြဘူးထုံးမာရမားလည်းပဲကုသိုလ်ဘက်ကပြောမယ်ဆိုလို့ရှိရင်တို့တွေဇန်တရားတွေရကြပြီလားမရသေးဘူးပဲဆိုကြပါစို့နော်မဟာကုကုသိုလ်ကံนี่တို့ရဲ့တဏ္ဍာမှာမရှိဘူးဂရုကကံဆိုတာမရှိဘူးအကုသိုလ်လည်းပဲမရှိဘူးကုသိုလ်လည်းပဲမရှိဘူးဆိုရင်အဲ့ဒီလိုပုံကုန်မျိုးဆိုရင်ဘေကံကဝင်ပြီးတော့နောက်ဘဝမှာပဋိတန်တွေကျိုးပေးတယ်လေဆိုလို့ရှိရင်အာတန်ကံကဝင်ပြီးတော့အကျိုးပေးပါတယ်တဲ့ဘာကံနဲ့တော့အာတန်ကံအာတန်ကံဆိုတာကဘလူကံမျိုးကိုခေါ်တာတုံးဆိုရင်ဥစဉ်တို့တရားနာပြည့်တည်းသေးကနီးမှလုံးမိတဲ့ကံသေးကနီးမှအောင်းမိမိတဲ့ကံဒီလိုကံမျိုးကိုအာတန်ကံလို့ဒီလိုခေါ်တယ်ဆိုကြပါစို့ဥစဉ်တို့တရားနာပြည့်တတ်ဒီကြားဘူးကြမှာပေါ့
กูตัวแม่ก็เปลี่ยวจ้าแม่ส่วนยังจะชู้สุลศิษย์ฮะพยาศิคุยเนี่ยกวนลงนาริมชิวละใช่เลยเนาะพยาศิมาพยาศิคุมาลูสุบิดอดีลูทายิงานี่บิดออัตตาบาตัวละไอ้ที่ลูกวนลงงานนี่ลูเด็กกันนี่กูอาตานะกันลูที่ลูขอเลยแต่ค่ะทีมกูตัวบากูตัวยากูตัวลูยิงานี่บิดอัลูดันลูมาลูสุบิดอปีนิสิงานี่บิดอะไรรอฮะมันย้อนเลยแม่เบี้ยงเงี้ยตีเล็ดตีไหนอยู่สุดเลยได้กวนลงยาอะไรสิเลยไอ้ลูกวนลงงานนี่มาลูเด็กกันมีกูอาตานะกันนารู้ว่าอากูตัวเป็นการเปลี่ยนไหมส่วนอุจินโอติยานาปีได้ยี่แต่ชอบปกติมั้งจ้ะรอแต่ยังเนี่ยแต่ยังแต่ยังพยายามเนี่ยกูว่าแต่ป่าตัวรำชิวละสิเลยตีกันนี่มาอากูตัวเลยลบปีรอตีตัวจ้าได้สิเลยไอ้ลูตีกันนี่มาลบเด็กกันมีกูตัวกันไม่เป็นพี่พี่อากูตัวกันไม่พี่พี่เด็กอาตานากันลบที่ลูกคอนอกจากนี้ยังเป็นเพราะว่าแม้ส่วนใหญ่ไอ้ที่ลูกมันลูกดองมาอุจินโอติยานาปีได้ยี่ตีกันนี่มาอ้อมไม่มีเด็กกันเชื่อตรงงานลูกแค่มีเด็กกูดูกันนี่อากูดูกันนี่สิเกลไอ้รายก็มีมีกันไม่บีรอท้าวิเมกวนลงงานนี่จะระทารีกาไอ้เจี๊ยตีทูลาดลูสิทธามาตัดที่ยาลาอ้อมไม่ลากวนลงงานนี่มาตัดที่ยาบีรอลาบีสุลยิ่งไอ้ที่ลูกแกมีก็เลยไปอาตันนักการลูกที่ลูกขบาร์เร่อาตันนักการสุรากาอุจินโอติยานาปิดายกวนลงกานีเฉยมาลงมีเรกันอังไม่มีเรกันกวนลงกานีเฉยมากูดูกามูริโกลูยินเนี่ยกวนลงตัวเรกูดูกามูยี่อะไรกูอังไม่ยินเนี่ยกวนลงตัวเรสุยิ่งถ้าก้องยาตุกติยอบตัวมาบ่ไอ้ลมเอาไปเนี่ยกวนลงงานนี่มามาก้องมูอากูดูลงยินเนี่ยกวนลงบีรอตัวเรามาก้องมูอากูดูลงงานนี่ก็อ้อมไม่ยินเนี่ยกวนลงตัวเราสูรเช่นเนี่ยฮะทีปกูหาสูยมาก้องเนี่ยปงบัวปงฐานะกูยกตัวมาปอทีลุชีเลยเนาะไอ้เราอุจินุติยานาปีได้ไอ้ที่อาตานะกันสุราเลวติดชีจีอาเป็ดแต่แต่ลงกูดูเรือเล่าท่าเรือปกูติดเดี๋ยวพาสุลศิลป์เลยกวนลงงานนี้มามาก้าวหน้าลงมีเรื่อยด้วยมาก้าวหน้าพวกเราเจ้าตัวไหนเนี่ยเด็ดเดลงอากูตัวเรื่อยท่าเรื่อยปกติเดี๋ยวพาสุลศิลป์เลยอุจินโอติยานาปีได้กวนลงงานนี้มากูตัวก้าวมือลุลุสบิดอก้าวหน้าตุกติเลยเจ้าตัวไหนเนี่ยสระท่าเลยเป็นตียาบาอุจินโอติยานาปีได้ที่จะบูชามาบ่ตัมบะดาฐิกาจับบุได้มั้ยล่ะลุทัตตมะบะยิงก็นี่ปี้แต่คาจ้ะรอตะโคฤดิธรรมญาฤยาโซอตาฤเต็มเม่งจ้ะเรปกโกฤโกตัดโพဆိုပြီးတော့ยาดุฐานันตระเป้ပြီးတော့ลุฤตัดပြီးတော့နေရတဲ့ตัมบะดาฐิกาနှစ်ပေါင်း50จอลุฤโกตัดခဲ့တယ်တနေ့တယောက်တက်ရတာရှိတယ်နှစ်ယောက်တက်ရတာရှိတယ်ရာချီပြီးတော့တက်ရတာရှိတယ်နှစ်ပေါင်းများစွာဥစဉ်တို့တရားနာပြီးတတ်တယ်လူတွေတက်ခဲ့တယ်အကုသို့တွေအကြီးအကျယ်လုပ်ခဲ့တာပဲကွယ်လွန်မဲ့နေ့ကြတော့ဥစဉ်တို့တရားနာပြီးတတ်ရင်ရှင်သာရိပုတ္တရာကိုတော်မြတ်ကြီးကိုဆွန်းဆက်ကလူတန်းလိုက်ရတယ်တရားဓမ္မတွေနာကြားလိုက်ရတယ်ရှင်သာရိပုတ္တရာကိုဆွန်းဆက်ကပြီးတော့ကြောင်းပြန်ပြီးတော့လိုက်အပ်ဖို့နောက်ကနေပေးတပိတ်ထမ်းပြီးတော့လိုက်ပြီးတော့ပို့တာပို့ပြီးတော့ပြန်လဲပဲလှဲ့လာရောဟောလမ်းမှာနွားမှခွေ့ပြီးတော့ကွယ်လွန်သွားဘယ်ရောက်တော့နတ်ပြည်သူကတိကိုရောက်သွားရတယ်အဲ့တော့ဦးဇင်းတို့ကပြောကျင်တာကဘာပြောကျင်တာတော့ဆိုရင်တသက်လုံးအာကုသို့လှုပ်ထားတဲ့ပုံကိုဟာလဲပဲမိတ်ဆွေကောင်းနဲ့ကြုံတွေ့ရပြီးတော့ဦးဇင်းတို့တရားနာပြည့်တတ်ရေကုသိုလ်ကောင်းမှုတေဂာနိကာလမှာလုံမိလိုက်ပြီဆိုရင်ကောင်းရာတုဂတိမရောက်နိုင်ဘူးလားရောက်နိုင်တယ်အဲ့ဒီလိုပဲတသက်လုံးကုသိုလ်လှုပ်ထားတဲ့ပုံကိုတယောက်ဟာဆိုလို့ရှိရင်လည်းပဲကွယ်လွန်ငါနီးမှာအနေအထားမဟန်လို့မဟုတ်တာလုံမိတယ်ဒါမှမဟုတ်မဟုတ်တာကိုအောင့်မေ့မိသွားတယ်ဒီလိုစိတ်ဇောနဲ့မြန်ကွယ်လွန်သွားမယ်ဆိုရင်ကောင်းရာတုဂတိမရောက်နိုင်မင်းနဲ့
มากองอย่าดูกันดีกูเลยไปยาวตัวไหนเนี่ยสระที่รู้เลยไปตีอ่ะมาเนาะฮ่าไอ้เราอุ้ยโนที่อันนับดีได้กะแต่แต่ลงอากูตัวเองลงท่าเลยไปกว่าก็ลงงานนี่มากก้องมุกุดูลูไล่แม่สโลเห็นก้องอย่าดูกันดียาวไหนเนี่ยเด้อจะไปรอดีลงมาตายอ่ะรอแกว่าอารมณ์มาก้องมุอากูตัวเองลงนี่ไล่เบาแม่ก็ลงงานนี่จะมากูดูก้องมุเรลงเบาแม่จะไปรอเนาะบ่าวกูรออุซินโดเตียนาปิตะเยลองจีถะลุก้องมามะล่ะมะก้องมูมะตีจาหลาบูเนาะเอ้อรอท้าจาบาซุปกโกตะวุเตียวมานัมบัตติอลนเตียจี้เล่เดกรุกะกันเมียนชีบีโซโลชิยเอ้อรี่กรุกะกันกะดุติยาบวะมาก้องยามอนยามะก้องยาซัวยากูยောက်สีเดอโจเปเดအဲ့ဒီကရုကကံမမရှိဘူးဆိုလို့ရှိရင်ဒုတိယအနေနဲ့အာတန္နကံလို့ခေါ်ရတယ်ကွယ်လွန်ကာနီးမှာလုံမိတဲ့ကံကွယ်လွန်ကာနီးမှာအောင်းမိမိတဲ့ကံကနေပြီးတော့အကျုပ်ပေးတယ်ဒါဖြစ်ရင်ကရုကကံလည်းပဲမရှိပါဘူးတဲ့ကွယ်လွန်ကာနီးမှာလုံတဲ့အောင်းမိတဲ့အာတန္နကံလည်းပဲမရှိပါဘူးတဲ့အဲ့ဒီလို့ဆိုရင်ဘယ်ကံကအကျိုးပေးတုံးဆိုရင်နံပါတ်3ကအာစိဏကံတဲ့ပြောကြည့်ပါပါတယ်တော့အဲ့ဒီအာစိဏကံကအကျိုးပေးပါတယ်အာစိဏကံဆိုတာကဘယ်လိုကံမျိုးတုံးဆိုရင်ဥစဉ်တို့တရားနာပိဋကများနေ့စဉ်နေ့စဉ်အမြဲမပြတ်လေ့ကျက်ပြီးတော့နေတဲ့ကံမျိုးအလေအလာများနေတဲ့ကံမျိုးကိုခေါ်တယ်ကုသိုလ်ဘက်ကပြောမယ်ဆိုလို့ရှိရင်နေ့စဉ်နေ့စဉ်ဖရာရှိခိုးတယ်ဖရာရေတော်ကတ်တယ်ပန်းတော်ကတ်တယ်တန်ဃာတော်ရှင်သူမြတ်တွေကိုဆွန်းလောင်းနေဟာတချို့ဆိုလို့ရှိရင်တန်ဃာတော်ရှင်သူမြတ်တွေဆွန်းလောင်းပြီးတော့နေရတာဆိုတော့နော်နေ့စဉ်နေ့စဉ်အစောကြီးထားပြီးတော့ဆွန်းချက်ကြအဲ့ဒါများမလို့ရဘူးဆိုလို့ရှိရင်တာဝန်မကျေသလိုဖြစ်ပြီးတော့စိတ်ထဲမှာခံစားရတယ်ကုသိုလ်ဘက်ကအလေလာတွေအများပြီးတော့နေတယ်အဲ့ဒါမျိုးကိုအာစိဏကံလို့ဒီလိုခေါ်ရဘုန်းကြီးတွေကိုလူဖို့တန်ဃာတွေကိုလူဖို့ဖရာစေတီကိုလူဖို့နေ့စဉ်နေ့စဉ်ငါတို့ပိုက်ဆံစုမယ်အဲ့ဒီထက်ကနေပြီးတော့နေ့စဉ်နေ့စဉ်ဈေးရောက်လို့ရတဲ့ထဲကစီးပွားရေးလုပ်လို့ရတဲ့ထဲကနေပြီးတော့ပိုက်ဆံလေးတွေဖဲ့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 ပြီးတော့စုဆောင်နေဒါလည်းပဲအာစိဏကံပဲနော်ဒါကုသိုလ်ဘက်ကပြောတာအဲ့ဒီလိုမဟုတ်ဘဲနဲ့ဥစဉ်တို့တရားနာပြည့်တတ်ရဲ့အကုသိုလ်ဘက်ကပြောကြမယ်ဆိုလို့ရင်နေ့စဉ်နေ့စဉ်သူများအသက်သက်ပြီးတော့စီးပွားရှာပြီးတော့နေကြတဲ့ပုံကိုယ်တွေရှိကြတယ်နေတိုင်းသက်နေတိုင်းသက်နေတိုင်းသက်နေတိုင်းနေတိုင်းသူများပြည့်စည်ဥစ္စာခိုးတဲ့အခါခိုးလစ်တဲ့အခါလစ်ပေါ့နော်တိုက်ယူတဲ့အခါတိုက်ယူပေါ့အမြဲတမ်းအလေလာဝါသနာများပြီးတော့နေတဲ့ကံမျိုးကိုအာစိဏကံလို့ဒီလိုခေါ်ပါတယ်အဲ့တော့ဥစဉ်တို့တရားနာပြည့်တတ်ရေကရုကကံလည်းပဲမရှိဘူးအာတဏကံလည်းပဲမရှိဘူးဆိုလို့ရှိရင်အဲ့ဒီနံပါတ်3ဖြစ်နေတဲ့အာစိဏကံကအကျိုးပေးပါတယ်ဥပမာဆိုကြပါစို့ဥစဉ်တို့တရားနာပြည့်တတ်များကွယ်လွန်ကာနီးမှာလုံမိတဲ့ကံကွယ်လွန်ကာနီးမှာအောင်းမိမိတဲ့ကံမရှိဘဲနဲ့ကွယ်လွန်တာလည်းပဲရှိနိုင်တယ်ဆိုကြပါစို့တချို့လူမမာလူနာတွေနှစ်လရှည်ကြာစွာမိမျောနေတာတွေမရှိဘူးလားရှိတယ်နော်အဲ့ဒီလိုပုံကမျိုးဆိုလို့ရှင်ဥစဉ်တို့တရားနာပြည့်တတ်ရေကွယ်လွန်ကာနီးမှလောက်ရတယ်ဆိုတော့ကုသိုလ်ကံအကုသိုလ်ကံရှိပါမလားမရှိဘူးမိမျောပြီးတော့နေတာအဲ့ဒီလိုပုံကမျိုးဆိုလို့ရှင်တော့ဥစဉ်တို့တရားနာပြည့်တတ်ရေသူကျမ်းမာရေးကောင်းစဉ်အခါကာလတုန်းကပြုမှုပြောဆိုလောက်ကင်မှုများခဲ့တဲ့အလေအလာများခဲ့တဲ့အာစိဏကံကနေပြီးတော့ဝင်ပြီးတော့အကျိုးပေးမှာတဲ့ကောင်းတာလောက်ခဲ့တာများရင်ကောင်းရာဒုက္ခတိရောက်သွားမှာပဲမကောင်းတာလောက်ခဲ့တဲ့များရင်မကောင်းတဲ့ဒုက္ခတိကိုရောက်သွားမှာပဲတဲ့ဒီလိုဆိုတယ်နော်အဲ့တော့ဥစဉ်တို့တရားနာပြည့်တတ်များဒီနေရာမှာကျမ်းကံများကတော့အာတဏကံလို့ခေါ်ရတဲ့ကွယ်လွန်ကာနီးမှာလုတ်ခဲ့တဲ့ကံကွယ်လွန်ကာနီးမှာအောင်းမိမိတဲ့ကံအဲ့ဒီကံရဲ့အာစိဏကံလို့ခေါ်ရတဲ့နေ့စဉ်အလေအလာများပြီးတော့နေတဲ့ကံအဲ့ဒီကံရဲ့အာတဏကံရဲ့အာစိဏကံရဲ့တဲ့သဘာဝချင်းကိုရှင်ပြီးတော့ကြည့်လိုက်မယ်ဆိုလို့ရှင်တော့
อาเซนกังอ่ะปูปีรออากองมาเร่อาเซนกังอ่ะปูปีรออากองเมอากองโนเลเวกวยลงงานนี้เฉยมาลงมีเรอาตันกังอ่ะเร่ที่บัวกะกวยลงมีส่วนกวยลงเนี่ยตะกาวะไกวะเนี่ยนี้นี่ล่ะผิดนี่แหละด้วยตูก็วนปีรออาชินอโจปิดัดตาบาឧបមាအဖြင့်ပြောမယ်ဆိုလို့ရှိရင်စာပေများမှာပြောထားတာကနချမ်းကိုဥပမာပေးထားနွားចောင်းသားတယောက်ကနွားတွေကိုចောင်းပြီးတော့အဲ့ဒီနွားတွေကိုအကုန်လုံးမောင်းပြီးတော့ခြံထဲမှာတွင်းထားတွင်းထားပြီဆိုရင်အားကောင်းမောင်းတဲ့နွားတွေကအားမရှိတဲ့နွားတွေကိုကြော်တက်ကြော်တက်ပြီးတခါကျတော့ခြံထဲမှာအကုန်လုံးပြုတ်သိပ်ပြီးတော့ဝင်သွားအားမကောင်းတဲ့နွားအိုတွေนัวมาดิดีโลอ้าไม่ရှိတယ်นัวတွေကနောက်မှသူတို့ကဝင်ရတယ်ฉันตะกาวานากัดပြီးတော့หนีတယ်နောက်นี่จ้ะတော့ฉันตะกาဖွင့်มีဆိုရင်ဥစဉ်တို့တရားနာပြည့်တတ်ရေเบนัวတွေကအရင်ထွက်ရတော့ฉันวะကนัวတွေကအရင်ထွက်ရတယ်อ้าไม่ရှိပြီမဲ့လည်းပဲသူတို့ကหนีနေတာဒါကြောင့်မို့อาตันกันရဲ့อาสิณกันရဲ့ตဘာวะอาဖြင့်ပြောမယ်ဆိုရင်อาสิณกันကปูပြီးတော့อาก้องมาတယ်တဲ့သို့တော်လည်းပဲဟောအာတန်ကံကအာမကောင်းမယ်မကောင်းတော့လဲပဲသူကမရဏတကားဝါနဲ့နီးပြီးရောနေတာဒီကနေပြီးတော့ခြေတလန်းလှမ်းလိုက်ပြီးဆိုလို့ရင်ဟိုဘက်ဘဝရောက်သွားပြီဒီလိုဖြစ်မှာဖြစ်နေတဲ့တွေ့အဲ့ဒီအာတန်ကံကဝင်ပြီးတော့အကျိုးပေးပါတယ်အဲ့တော့ဦးဇင်းတို့တတွေ့အာကိုရမှာကတော့เนาะအာစိတ်ကံကိုပို့ပြီးတော့အာကိုရမှာဒုတိယဘဝမှာအကောင်းရာတုက္ကဋိရောက်ဖို့ဆိုတာเนาะအဲ့တော့ကရုကကံအာတနာကံအာစိဏကံနောက်ကံတစ်မျိုးကတော့ကတ္တတာကံနဲ့ဘာကံလဲတော့ကတ္တတာကံဆိုတာကဒီဘဝအနေနဲ့ပြောမယ်ဆိုလို့ရှိရင်ခုနကလို့ကရုကကံလည်းပဲမဟုတ်ဘူးအာတနာကံလည်းပဲမဟုတ်ဘူးအာစိဏကံလည်းပဲမဟုတ်ဘူးဘာတိဘာသာလုံးမိတဲ့ကံပေါ့နော်စိတ်ထဲမှာအမှတ်တရရေလို့မရှိဘူးအမှတ်တမဲ့လုံးမိတာပြောမိတာဆိုမိတာဒီလိုကံမျိုးကိုခေါ်တယ်နောက်တစ်ခုကတော့ဦးဇင်းတို့တရားနာပြည့်တတ်ရေအတိတ်ဘဝတွေအတိတ်ဘဝတွေဒီတုန်းကလုတ်ခဲ့တဲ့ကုသိုလ်ကံအကုသိုလ်ကံတွေလည်းပဲမရှိဘူးလားရှိတယ်အဲ့ဒီအတိတ်ဘဝတွေတုန်းကလုတ်ခဲ့တဲ့ကုသိုလ်ကံအကုသိုလ်ကံတွေကိုလည်းပဲကတ္တတာကံလို့ဒီလိုခေါ်ပါတယ်ပုဂ္ဂိုလ်တူတယောက်မှာကရုကကံမရှိဘူးအာတဏကံမရှိဘူးအာစိဏကံမရှိဘူးဆိုလို့ရှိရင်တော့အဲ့ဒီကတ္တတာကံကအကျိုးပေးပါတယ်နောက်ဘဝမှာကောင်းဖို့မကောင်းဖို့ဆိုတာဒါကြောင့်မို့တခါတရံဦးစင်းတို့ဇတ်တော်ဒီမှာဖတ်ရတယ်အာကုသိုလ်ကံတစ်ခုကိုလုံးမိတယ်လုံးမိတဲ့ခါကျတော့ဘဝအပေါင်းများစွာအပေဒုက္ကဋိမှာကြာရောက်ရတယ်ဆိုတာဦးစင်းတို့တရားနာပြည့်တဲ့နေမဖတ်ရဘူးလားဖတ်ရတယ်နော်အကုသိုလ်ကံတစ်ခုလုံးမိတယ်ငရဲရောက်တယ်ငရဲကလွတ်တော့ဘာဖြစ်တယ်ဘာဖြစ်တယ်ကောင်းရာတုဂတိကိုမရောက်ဘူးဥပမာဆိုကြပါစို့ဟိုးရှေးဘုရားရှင်များလက်ထက်တုန်းကဖုဒ္ဓဘုရားရှင်ရဲ့လက်ထက်တုန်းကတန်ဃာတွေအလှူခဲ့တယ်တန်ဃာတွေအလှူထားတယ်ဆွန်းကွန်းတွေကိုနော်ဥဥဖျားဖျားစားတော့ကြတဲ့ပုံကိုယ်ကြီးဘဝအပေါင်းများစွာပိတ်တာဖြစ်ရတယ်ဆိုတာမရှိဘူးလားရှိတယ်နော်အဲ့ဒါ60တကဘာထက်ကလုတ်ခဲ့တဲ့မကောင်းမှုအကုသိုလ်နော်အဲ့တော့ဘဝအပေါင်းများစွာဘဝအပေါင်းများစွာလိုက်လိုက်ပြီးတော့အကျိုးပေးတယ်အဲ့ဒါကတ္တတာကံကအကျိုးပေးတယ်လို့ဒီလိုယူဆနိုင်တယ်နော်ဒါကြောင့်မို့ဒုတိယဘဝမှာအကျိုးပေးမှာကတော့အဓိကအဖြစ်တော့ဟောဒီဒီဘဝမှာလုတ်ခဲ့တဲ့ကုသိုလ်ကံအကုသိုလ်ကံတွေကအကျိုးပေးမှာပဲဒီဘဝမှာလုတ်ခဲ့တဲ့ကုသိုလ်ကံအကုသိုလ်ကံတွေအကျိုးမပေးဘူးမရှိဘူးအထုတလည်းမရှိဘူးဆိုလို့ရှိရင်အတိတ်ဘဝတုန်းကလုတ်ခဲ့တဲ့ကုသိုလ်ကံအကုသိုလ်ကံတွေကလည်းပဲဥစဉ်တို့တရားနာပြည့်တတ်ရဲ့ဘဝအပေါင်းများစွာကဘာပေါင်းများစွာအတီးလိုက်ပြီးတော့ကောင်းကျိုးဆိုးကျိုးကိုပေးနိုင်တယ်ဆိုပြီးတော့အဲ့ဒီလိုတည်ကြရမယ်အကျိုးပေးစဉ်ဤအစွမ်းအဖြင့်ကံဘယ်နှမျိုးလဲတော့၄မျိုးကရုကကံအာတန္နကံအာစိဏကံကတ္တတာကံနဲ့အဲ့တော့ဒုတိယဘဝမှာအကျိုးပေးမဲ့ဒီကံ၄မျိုးကိုဥစဉ်တို့တရားနာပြည့်တတ်ရှင်းဥစွာသိထားတဲ့ပါတယ်
ไอ้เราดีกันเลี้ยงมีอะไรกันเนี่ยวิโรดูได้ด้วยดีกันอากูยามากันสุจาวาสุดูยัดแต่หน้ามากรุกากันมัชชิบุสุจาวาสุเนาะทีบอกว่ามาเป็นสันนันดริยากันมันลงจูบูจาบูฮ้อสันเนเป็นยินเลเวไม่ยากจาบูกรุกากันมัชชิบูมัชชิบูสุโลเชนดูมาชิมากะฮ้ออาตันนักกันเยอาสินนักกันเยกัตตาดากันเยดาริชิบิโรเนมอาตานะกันสุรากาเลเวกวยลงกานี้มาลุเตกันกวยลงกานี้มาอ้อมมิเตกันสุรากาเลเวอุสิณโนเตยานาปิตัยโกเล็งมายินเนาะมะซูบุเนาะโกเล็งมายินဆိုလို့ရှင်ကိုကိုကိုမကြမ်းမမာဖြစ်ပြီဆိုလို့ရှင်ဒီပြင်ဘာဘာညာညာတွေမတွေးတော့နဲ့ရှေးတော်ကလုတ်ခဲ့တဲ့ကုသိုလ်ကံလေးတွေပြန်ပြီးတော့တွေးเนาะအဲ့လိုဆိုလို့ရှင်အဲ့ဒီကုသိုလ်ကံတွေဟာဆိုလို့ရှင်အချိုးပေးသွားမှာရှိတော်ကလုတ်ခဲ့တယ်မကောင်းမှုအကုသိုလ်ကံတွေပြန်ပြီးတော့မတွေးတော့နဲ့တွေးနေမယ်ဆိုလို့ရှိရင်အဲ့ဒီတွေးနေတဲ့ကံတွေကဒီအတွေးနဲ့မြန်ကွယ်လွန်သွားမယ်ဆိုလို့ရှိရင်အတဏ္ဍကံဖြစ်ပြီးတော့နောက်ဘဝမကောင်းတာရောက်သွားမှာဒီလိုရှိတယ်နော်အဲ့တော့မိမိတို့ဟာအာစိဏကံကိုပို့ပြီးတော့အာကိုရမယ်အာစိဏကံဆိုတာအမြဲတမ်းအလစ်အလာများပြီးတော့နေတဲ့ကံကုသိုလ်ရေနေ့စဉ်နေ့တင်ကုသိုလ်ကောင်းမှုရအောင်ယူသင့်တယ်နေ့စဉ်နေ့တင်ကောင်းမှုတစ်ခုနေ့စဉ်ပြုဆိုတဲ့အတိုင်းအလေးအလာများနေအောင်ကိုကုသိုလ်ကောင်းမှုပြုသင့်တယ်ဥပမာဆိုကြပါစို့နေ့စဉ်နေ့တင်ပျက်ရွတ်တယ်မပြည့်စင်နဲ့နေ့စဉ်နေ့တင်ရွတ်ခྱི་ဘလောက်သွားစရာရှိရှိနော်ဘာလုပ်စရာရှိရှိအဲ့ဒါမပြည့်စင်နဲ့နေ့စဉ်နေ့တင်ဖရာကိုရေတော်ကတ်တယ်မပြည့်စင်နဲ့ခྱི་သွားစရာရှိလဲပဲမနဲ့စောစောထပြီးတော့มาကတ်ပြီးတော့มาသွားဒါရောက်လေရာရာဆိုလို့ရှိရင်ရေကတ်ဖြစ်အောင်ကတ်ဒီလိုပုံစံမျိုးနဲ့လောက်အောင်มาအဲ့ဒါမျိုးကိုအာစိဏကံလို့ဒီလိုခေါ်တယ်အဲ့ဒီအာစိဏကံဒီပင်ဦးဇင်းတို့တရားနာပိဋကများကွယ်လွန်ကနီးมาအောင်းမိမိသွားပြီဆိုရင်အာတန်ကံမဖြစ်နိုင်ဘူးလားဖြစ်နိုင်တာပဲတဲ့နော်ကတ္တတာကံဆိုတာကတော့ရှင်းဘဝတွေတုန်းကလှုပ်ခဲတဲ့ကံရယ်ဒီဘဝမှာဘာတိပါဒလှုပ်ခဲတဲ့ကံရယ်ဒီဘဝမှာဘာတိပါဒလှုပ်တဲ့လှုပ်ခဲတဲ့ကံဆိုတာကတော့အကျိုးပေးဖို့အခွင့်အရေးတော်တော်လေးနည်းလိမ့်မယ်ထမားတယ်နော်အဲ့တော့အကျိုးပေးစဉ်ရယ်စွမ်းအားဖြင့်ကံပဏ္ဏမျိုးတယ်နော်၄မျိုးတဲ့အဲ့ဒီ၄မျိုးသိပြီးတော့ကွယ်လွန်ခြင်းလေးမျိုးကိုလည်းပဲသိဖို့လိုအပ်တယ်။အာယုခယေနာကမ္မခယေနာဥပယခယေနာဥပိစေတကကမ္မုနာစေတိသတုဓမ္မရဏုပတ္တိနာမ။လောကီလောကကြီးထဲ၌တတ္တတ္တဝါတို့သည်အာယုခယေနာတတ္တံကုန်ခန်းခြင်းကြောင့်၎င်းကမ္မခယေနာကုသိုလ်ကံကုန်ခန်းခြင်းကြောင့်၎င်းဥပယခယေနာတတံယောကုသောကံယောနှမျိုးစုံကုန်ခန်းခြင်းကြောင့်၎င်းဥပိစေတကကမ္မုနာစာကဲ့၍ပြတ်တတ်သောမကောင်းမှုအကုသောကံကြောင့်၎င်းမရံတိကွယ်လွန်ကြရလေကုန်၏ဣတိသောလည်းယင်မရဏုပတ္တိနာမကွယ်လွန်ခြင်းအကြောင်းမည်သည်ကွယ်လွန်မှုဖြစ်ခြင်းအကြောင်းမည်သည်သတုဓာလေးပါးပြားရှိပါပေ၏ဣတိသောလည်းယင်အာစရိယဗုဒ္ဓမတ္တညုအထာဂရဆရာတီကဆရာကြီးတို့သည်ဝတ္တန္တီကောင်းစွာမသွေမိမ့်ဆိုကြပါပေကုန်တော့တတိလူလောကမှာဖြစ်ပြီးတော့နေကြတဲ့လူသားတွေအတွေ့တဲ့ကွယ်လွန်ခြင်းရဲ့အကြောင်း၄မျိုးရှိပါတယ်တဲ့ဘယ်နှမျိုးတဲ့တော့၄မျိုးအဲ့ဒီလေးမျိုးကနံပါတ်၄တက်တန်းကုန်ခန်းခြင်းကြောင့်လည်းပဲကွယ်လွန်ညနံပါတ်၄ကုသိုလ်ကံကုန်ခန်းခြင်းကြောင့်လည်းပဲကွယ်လွန်ညနံပါတ်၃တက်တန်းရောကုသိုလ်ကံရောနှစ်မျိုးစုံကုန်ခန်းခြင်းကြောင့်လည်းပဲကွယ်လွန်ညတယ်နံပါတ်၄ကပ်ပြီးတော့ဖြတ်တတ်တဲ့အရာစကားပြောမယ်ဆိုရင်ဥပိ္ပစေတကကံနဲ့အဲ့ဒီကံညောင်လည်းပဲကွယ်လွန်ကြရတယ်ကွယ်လွန်ခြင်းရဲ့အကြောင်းဘယ်နှမျိုးတော့၄မျိုးဦးဇင်းတို့တရားနာပိဋကများဘာတရားတွေများဟောနေတာဘာလိမ့်တော့အောင့်မိမနေနဲ့နော်ဘာတရားတွေများဟောနေတာဘာလိမ့်လို့ဆိုပြီးတော့အောင့်မိမနေနဲ့ခုဟောပြီးတော့နေတဲ့တရားကလေ
กูยินลีดิตีละศีลลีดิเจ็ดเดตีนอยู่จันเนี่ยกะนี่พี่รอฮ้อนี่ล่ะฮล่ะโอ้ซินโนมญัสวาพยาเยอภิธรรมบะลောက်อายะเสียก้าวนุงสร่าดาติจายะโอ้ซินโนเยมญัสวาพยาเยอภิธรรมหาโซโลชิงบวะอสะกะนี่พี่รออซงที่ผิดปอลาดัดเดอณียถาดิอะกงลงปาเนาะโลกมาရှိပြီးတော့နေကြတဲ့ဘာသာကြီးအမျိုးမျိုးရှိကြတယ်။အဲ့လိုရှိကြတဲ့ဘာသာကြီးတွေထဲမှာမြတ်စွာဘုရားရဲ့အဘိဓမ္မာလောက်မိမိတို့ဘဝမှာအသုံးချနည်းကိုစစ်စစ်ပေါက်ပေါက်နော်စစ်စစ်ဆက်ဆက်နဲ့ဆန်းစစ်ပြီးတော့ထားတဲ့ဘာသာမရှိဘူးဆိုတာဒီလိုသိရမှာနော်ကြည်တန်ကိုရင်လေးတွေကြက်တဲ့သီလရှင်ဆရာကြီးဆရာလေးတွေကြက်တဲ့စာတောင်မှဘဝမှာအသုံးချဖို့ဆိုပြီးတော့အနှစ်သာရကိုထုတ်ယူစရာအကြောင်းအရာတွေအများကြီးမပါဘူးလားပါတယ်နော်အဲ့တော့ဒီမှာသင်းညိုကျန်းတဲ့ကလောကမှာတဲ့လူသားတွေကွယ်လွန်ခြင်းရဲ့အကြောင်းဘယ်နှမျိုးတဲ့တော့လေးမျိုးအာယုခယလို့ခေါ်ရတဲ့သက်တမ်းကုန်ခန်းခြင်းကြောင့်လည်းပဲကွယ်လွန်ရရတယ်ဆိုကြပါစို့လူလောကမှာတဲ့တမတ်ပိုင်းချပြီးတော့ထားတဲ့တက်တန်းဆိုတာရှိတယ်။ဦးဇင်းတို့လူလောကဟာဆိုလို့ရင်ကုသိုလ်ကောင်းမှုတွေကုသိုလ်တက်ခံနေအားကြီးပြီဆိုရင်ဒီတတ္တဝါတွေကတက်တန်းနေရှေးရှေးပြီးတော့သွားတယ်ဟိုးအသင်ခြေထီးရောက်သွားတယ်မရေမတွက်နိုင်လောက်အဲ့ဒီကနေပြီးတော့အကုသိုလ်ဒုစရိုက်တွေများလာပြီဆိုရင်တက်တန်းတွေကတိုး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 ပြီးတော့ယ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 ော့ပြီးတော့သွားတယ်ဟိုးအောက်ဆုံး10နှစ်တန်းလောက်ထိရှိအောင်ရောက်သွားတယ်တဲ့လူလောကရဲ့တက်တန်းကမတည်ငြိမ်ဘူးလို့ဒီလိုဆိုပါလေ။အဲတော့မိမိဖြစ်နေတဲ့ခေအခါကာလအဲ့ဒီခေအခါကာလရဲ့တက်တန်းဆိုတာရှိရဲ့အဲ့ဒီတက်တန်းကုန်ခန်းသွားပြီဆိုလို့ရှိရင်ကုသိုလ်ကံတွေဘလောက်ကြီးကောင်းကောင်းကြာရှည်မနေနိုင်ကြဘူးကွယ်လွန်ကြရတယ်တဲ့။အဲ့ဒါမျိုးကိုတက်တန်းကုန်ခန်းခြင်းကြောင့်ကွယ်လွန်တယ်လို့ဒီလိုဆိုရပါတယ်ယခုလောလောဆယ်တော့ဦးဇင်းတို့လူလောကကိုအများအပြားပြော့ပြီးတော့နေကြတာကဘယ်နှစ်နှစ်တန်းနေတော့80နဲ့5နှစ်တန်းဆိုပြီးတော့ဒီလိုပြော့ပြီးတော့နေကြတာပါပဲထားကြပါစို့လူတိုးတယောက်ဟာဆိုလို့ရှိရင်ရှေးဘဝတွေတုန်းကအသင်ခြေလောက်ကုသိုလ်ကံအသင်ခြေလောက်အသက်ရှိအောင်ကုသိုလ်ကံနေလုတ်ခဲ့အောင်တော့ဒီခေတ်အခါကာလကြီးမှာအဲ့ဒီလောက်အထိတက်တန်းရှိနိုင်မှာမလားမရှိနိုင်ဘူးလူလောကကသတ်မှတ်ပြီးတော့ထားတဲ့တက်တန်း85နှစ်တန်းကြော်လှအဲ့တော့340လောက်ပေါ့နော်အဲ့ဒီလောက်ပဲကြော်ပြီးတော့တက်တန်းကုံနာနဲ့ကွယ်လွန်ရရတယ်တဲ့ဒါမျိုးကိုတက်တန်းကုံချင်းကြောင့်ကွယ်လွန်ခြင်းအာယုခယာလို့ဒီလိုခေါ်တယ်နောက်တစ်မျိုးကတော့ကံမက်ခယာကုသိုလ်ကံကုံခန်းခြင်းကြောင့်ကွယ်လွန်ခြင်းလူလောကကသတ်မှတ်ပြီးတော့ထားတဲ့တက်တန်းကတော့ရှိပါသေးရဲ့သို့တော်လည်းပဲကိုလုတ်ခဲ့တဲ့ကုသိုလ်ကံကရှေးဘဝတုန်းကနည်းနည်းလေးအဲ့ဒီနည်းနည်းလေးကြောင့်မို့လူဖြစ်ပြီးတော့လာတာကုသိုလ်ကံလည်းပဲကုန်သွားရောတက်တန်းမကုန်သေးပေမဲ့ဒီကြားထဲမှာလည်းပဲကွယ်လွန်ရတတ်တယ်တဲ့အဲ့ဒါကံမက်ခရပဲနောက်တစ်မျိုးကဥပယခရကုသိုလ်ကံရောတက်တန်းရောနှစ်မျိုးစုံဘိုင်းတူကုန်ခန်းလို့မို့ွယ်လွန်ရတာကုသိုလ်ကံကလည်းပဲကုန်ခန်းသွားပြီတက်တန်းကလည်းပဲဆက်ပြီးတော့နေရလောက်အောင်တက်တန်းမရှိတော့ဘူးကုန်ခန်းသွားပြီဒီလိုနှစ်ခုပြိုင်စုံပြီးတော့ကုန်ခန်းလို့မို့ွယ်လွန်ရတာကိုဥပေယခယာလို့ဒီလိုခေါ်ပါတယ်နောက်တစ်ခုကတော့ဥပ္ပစေတကကံဆိုတာကတော့ဦးဇင်းတို့တရားနာပြည့်တည့်ရဒီလူဟာတက်တန်းကလည်းပဲကြံနေသေးတယ်ကုသိုလ်ကံကလည်းပဲရှိပြီးတော့နေသေးတယ်သို့တော့ကြားထဲမှာအခြားအကုသိုလ်ကံတစ်ခုကနေပြီးတော့ဝင်ပြီးတော့နှောက်ရှက်ဖြစ်စည်းလို့ဆိုပြီးတော့ကွယ်လွန်ရတာအဲ့ဒါမျိုးကိုဥပ္ပစေတကကံကြောင့်ကွယ်လွန်တယ်ဆိုပြီးတော့ဒီလိုခေါ်ရတယ်ဆိုကြပါစို့ဦးဇင်းတို့တရားနာပြည့်တည့်ရဒုတိမာနနာဖဲနော်သို့တော်လည်းပဲကကုတံမြတ်စွာဘုရားရဲ့အခတာဝကကိုခဲနဲ့ပြစ်ပြီးတော့တတ်ပြစ်တယ်သူခဲပြစ်လိုက်တဲ့အတွေ့ဟိုမှာအခတာဝကပြိဋိနိဗ္ဗာန်ဆံရတယ်ဒုတိမဏ္ဍဒေါရှောက်
นับว่ากันนี่สุดเด็ดไปหรอเงยเย็บยาวยาเร่อะไรมีอุปสรรคกันแต่ข้าลูกหลอกมาสู่ลูกชิงเลยไปดีได้ไหมชิดได้ไม่มีหรอดีได้บาดีบาดละบ่มันไปหรอเนียกันไปหรอเอช้าอากุดูจะคู่กูลงมีหรอสูบีหรอไอรีอากุดูกันกันไปหรอเอจูปีตัวละเสร็จแล้วไปหรอยัดดีกว่าไม่ชิดหรอกูเกลียดหน่อยนั่นด่าลูกเขาเด็กเป็นลูกอะไรเช่นตาลีบอกได้ละกองบียงบียงกองยี่บีโร่ลายองออกมากองบียงบียงเนี่ยนี่เราเนาะแล้วก็เลสโซบีโร่กองหัวตัวบีโร่เต็มบุญเนี่ยถูกเขาดาวเช่ากวนลงบีโร่เงี้ยยาวทำอยู่ดีไอ้รออากูโดกันเนี่ยลงจูมิโลสบีโร่ที่บัวกวนลงยาดารีเลเวชีแต่ข้าเฮียท่านมาที่บีโร่เนี่ยจ่าเรื่องใดไหมที่เป็นเล่นเนี่ยบีโร่บาบีโร่ยาบีโร่จงด้วยโลสบีโร่กวนลงยาดารีเลเวชีเลยไอ้รายาส่วนยังอุจินโรติยานาปิตายุปิสิตะกะกันจอกกวนลงนาเลยกวนลงยี่จังเป็นมิโรมลิมิโอแต่ตังกงโลเลเวกวนลงยาเลยกูดูกังกงโลเลเวกวนลงยาเลยนมิโอส่งกงลงโลเลเวกวนลงยาเลยอุปิสิตะกะกันจังเลเวกวนลงยาเลยเสียเราจีนยังก็รอดาวกูเทียนชาอองซีมีขวบอุบมาเบบีโรบยาจ้าโอเซนอเดียนาบีดามยาเมื่อสิ่งเมียนบีโรจีบอโยคุกิก็รอได้บีโรซีมีขวบทนาได้บีโรมันมีเนียยาเราเนาะพยองไหนนี่บ่ละซีมีขวบมามีซาสุราชีเดซีสุราชีมีซากงคันตัวโลเลเวมีสุราเยยินตัวไหนเนซีกงคันตัวโลเลเวมีสุราเยยินตัวไหนเนมีซาแลกงซีแลกงดีโล2မျိုးลงกงโลเลเวไม่เยยินไหนมุล่ะเยยินไหนเนฮ่ามีซาแลฉีเตเดซีแลฉีเตเดดาใบแม้เลเวียนไตคัดโลโดเนาะลูกะเนไปတော့ตะเมงกะลาหญิ้งโลโดดีโลจองแล้วแม้ไม่เยยินไหนมุล่ะโหอาเนี่ยไต่มีดาแม้ไต่มีပြီးတော့အောက်ပြုတ်ကြသွားလို့ဒါမျိုးတွေလည်းပဲမဖြစ်နိုင်ဘူးလားဖြစ်နိုင်တယ်အဲ့တော့ဒီအတိုင်းမှာပဲစီမီးခွက်မှာမီးစာကုံလို့မို့မီးငိမ့်ရတယ်လို့တဲ့လူပြည်မှာရှိနေတဲ့တက်တန်းကုံခန်းသွားလို့ဆိုပြီးတော့ကွယ်လွန်ရတာ ਨੇ တူပါတယ်စီရှိသေးပေမဲ့မိသာကုံသွားတယ်ငြိမ့်သွားတယ်ဒီအတိုင်းပဲကံရှိသေးပေမဲ့တက်တန်းကုံသွားတယ်ကွယ်လွန်ရတယ်ဒါနဲ့တူပါတယ်နောက်တစ်ခုကြတော့ဘာတော့ဆိုလို့ရှိရင်ဟောမိသာကတော့ရှိသေးတယ်စီကုံသွားတယ်ဒါကြောင့်ကွယ်လွန်ရတာရှိသလိုဦးဇင်းတို့တရားနာပြည့်တတ်ရည်တက်တန်းကတော့ရှိသေးတယ်သူ့မှာရှေးဘွားတော်ကလုတ်ခဲ့တဲ့ကုသိုလ်ကံကကုံသွားလို့ဆိုပြီးတော့ကွယ်လွန်ရတာလည်းပဲရှိပါတယ်နောက်တစ်ခုကတော့မိစာလဲကုံစီလဲကုံနဲ့အတွဲမိငိမ့်ရသလိုပဲတက်တန်းလဲကုံကုသိုလ်ကံလဲပဲကုံလို့မို့ကွယ်လွန်ရတာလဲပဲရှိပါတယ်တဲ့အဲ့ဒါမျိုးကိုဦးဇင်းတို့တရားနာပြည့်တတ်ရဲ့အရက်ထဲမှာကတော့ဘယ်လိုပြောတော့မိစာကုံစီခံလို့ဒီလိုပြောကြတယ်နော်ဆိုကြပါဆိုတချို့အသက်ကြီးတွေကြီးပြီယောဂါကဆွဲပြီးတော့လာတဲ့ဆရာဝန်အမျိုးမျိုးနဲ့ဆေးကုတယ်กูโลโกไม่ย่าတော့กูกวยลွန်ตွားတယ်อ๋อมีสากုံสีคั้นดิโลပြောจ๋าเนาะตะโชจ่าတော့อุซินโนเตียนานปี้ตัดเยยะค้อนนากาสีมีกั่วมาลีไตโลငိန်นาမျိုးโมเนมีโลငိန်นาမျိုးဓမ္မမို့ဘာတုံးဆိုလို့ရှိရင်တစုံတစ်ခုเนี่ยไตมีไข่มีโลออกပြုတ်จาပြီးတော့ငိန်ตွားราမျိုးဓာမျိုးတွေရှိသလိုပဲกุโตกันนี่แหละပဲရှိသေးတယ်ตัดตั้นนี่แหละပဲရှိပါသေးရဲ့ตั้นเนี่ยจ๋าแรกก็နေပြီးတော့ဝင်ပြီးတော့နှောက်ရက်တက်တဲ့အာကုတုကံကြောင့်ကွယ်လွန်ရတာเนาะအဲ့ဒါမျိုးလည်းပဲရှိပါတယ်တဲ့အဲ့ဒါကြတော့စီမီလည်းရှိပါသေးရဲ့တန်းနဲ့မီးစာလည်းရှိပါရဲ့သေးရဲ့တန်းနဲ့จ๋าแรกမှာအန်ဒီရဲ့တစ်ခုခုကြောင့်ပျက်စီးရတာမျိုးပါတဲ့မီးငင်းရတာမျိုးပါတဲ့ဆရာတော်ကြီးများကထင်ရှားအောင်ဥပမာပေးထားသစ်ပင်လေးတွေနဲ့လည်းပဲဥပမာပေးနိုင်တယ်ဆိုကြပါစို့ရက်တရာစပါဆိုတာရှိတယ်ရက်တရာဆိုရင်ရိတ်သိမ်းရတယ်သူ့ရဲ့တက်တန်းကဒါရက်တရာကြော်ပြီဆိုလို့ရှိရင်တက်တန်းကုန်တာပဲအဲ့တော့ရက်တရာစပါတွေလည်းဆိုလို့ရှိရင်သူ့တတ်မှတ်ထားတဲ့ကာလကုန်ခန်းသွားပြီဆိုလို့ရှိရင်ဆက်ပြီးတော့မကြီးနိုင်တော့ဘူးတခါရက်တရာတော့မပြေသေးဘူးဒီကြားထဲမှာရေပြတ်လို့ဘာဖြစ်လို့ညာဖြစ်လို့ဆိုပြီးတခါတော့ဒီလိုလည်းပဲဝ
วลบารุงสุลจินสบายไปตีตัวไหนเนี่ยที่จ้าเรามาลูกันในวิโรยิพยาลูสุวิโรเลยเว้ยตีไหนเนี่ยนักขุลงตู้เย่กาลาปังชาเลยเว้ยกงนนโลจ้าเรก็ทบปังจ้องนี่เลยเว้ยกงนนโลสุวิโรที่ลูเลยเว้ยตีไหนน้ำชิวละสิเร่เด็ดจ้าโมอุเซนโตยานาปีตามยาลูโลกะอันนี้เนี่ยเปล่าหรอเนาะนับยี่รูบารุมาสุลจินกวลุงยี่จ้องที่เป็นนี่ดีสิบาร์เร่คือหากเราลู่ล้อกันนี่เนี่ยพี่อมเองส่วนทุกลู่ดารีกเวลุนี่จะเป็นยังไงแล้วลีมิวเอริลู่จะลีมิวเนี่ยกเวลุนจะดมเองปกติมาบ่าวเย่หน้าสูงเฉียงบารีพี่ลามเลยสุลศิลป์ติโยจังอ่ะพี่อเร่แต่ถ้าสามรันดานันบานามเรนักกาลียะธารันปิมุขีพุทธังบวนเตรีปฏิตันติสนะกังกัมมวาตังกัมมากรณะกาเลรูปาติกมุปาลัตตะปุพพมุปากรณะพุทธินสากัมมานิมิตตังวาอนันตระมุปิสามานะภเวอุปาลวิตัพพมุปะโภกะพุทธินสากตินิมิตตังวากัมมะปะลีนะสันนันดวารานันอัญญะตระตะเมนปิสุปัฏฐาติกวยลุนจีนเยอะจอง4မျိုးเด้กะอจองตะမျိုးမျိုးจองเนี่ยกวยลุนจาดอเมปกโกดิมาสู้ยกวยลุนกานี้เฉิงอคากาละมาอายุ3မျိုးเด้กะตะမျိုးမျိုးมิมิโรเย6ดวาระมาทินลาดับบาเด้เอริอายุ3မျိုးก็တော့บาริดงสู้ยกัมอายุกัมมานิมิตอายุกตินิมิตอายุเนี่ยกัมอายุกัมมานิมิตอายุกตินิมิตอายุเนี่ยပြောကြည့်ပါပါလေတော့กตินิมิตอายุအဲ့တော့ယခုနကပြောခဲ့တယ်เนาะဒီဘဝကနေကွယ်လွန်တော့မယ်ဆိုရင်ခြေတလန်းလှမ်းလိုက်တာเนี่ยဥစဉ်တို့တရားနာပြည့်တဲ့ဟိုဘက်ဘဝဆိုတာရောက်ရတော့မှာเนาะရောက်ရတော့မှဆိုလို့ရှိရင်အဲ့ဒီကွယ်လွန်ဃာနီးပုဂ္ဂိုလ်မှာတဲ့ကွယ်လွန်ဃာနီးမှာခုပြောခဲ့တဲ့အာယုံ3မျိုးတဲ့ကတမျိုးမျိုးထင်းကိုထင်ပြီးမှကွယ်လွန်တာပါကံအာယုံဆိုတာကဘယ်လိုတုံးဆိုရင်ဒီမှာကပြောထားတာကတော့အပိမုခိဘူတံဘောန္တရေပတိတန္တိစနကံကမ္မံဝါနောက်ဘဝမှာပဋိသင်္ဍီကြိုပြီးတော့မယ်ကံအာယုံနဲ့အာယုံထဲမှာပေါ်လာအာယုံထဲမှာပေါ်လာအဲ့တော့ကံအာယုံဆိုတာကဘယ်လိုပုံစံမျိုးနဲ့ပေါ်လာတာတုံးဆိုလို့ရှိရင်တဲ့မိမိတို့ကုသိုလ်ကံအကုသိုလ်ကံတွေလှုပ်ပြီးတော့လာခဲ့တယ်ဒီကြားထဲမှာဘလောက်ကြီးမေ့ထားတာတဲ့အဲ့ဒီကံကအကျိုးပေးတော့မယ်ဆိုရင်ယခေါနာကပထမပိုင်းကံ၄မျိုးဆိုတာပြောခဲ့တယ်နော်ကရုကကံပဲဖြစ်ဖြစ်အာတန္နကံပဲဖြစ်ဖြစ်အာစိဏကံပဲဖြစ်ဖြစ်ကတ္တတာကံပဲဖြစ်ဖြစ်အဲ့ဒီဟာ၄တဲကနေပြီးတော့အကျိုးပေးတော့မယ်ကံတစ်မျိုးမျိုးကတဲ့မိမိရဲ့အာယုံထဲမှာတတိယလာပါတယ်တဲ့ဒီကြားထဲမှာဘလောက်ကြီးမေ့ထားမေ့ထားအဲ့ဒီအချိန်မှာပေါ်ကိုပေါ်လာတာတဲ့နော်ပေါ်ကိုပေါ်လာတာအဲ့တော့ပြန်ပြီးတော့ဘယ်တော့ကကုသိုလ်ကောင်းမှုလုပ်ခဲ့တယ်ဘယ်တော့ကမကောင်းမှုအကုသိုလ်ကိုလုပ်ခဲ့တယ်ဆိုပြီးတော့အာယုံထဲမှာစိတ်ထဲမှာပြန်ပြီးတော့တတိယလာတတ်ပါတယ် Now အဲ့ဒီကံအာယုံကနောက်ပုံစံဘလို့နဲ့ပေါ်လာတတ်သေးတုံးဆိုလို့ရှိနေငိုတော့ကလုပ်ခဲ့တဲ့ကံကိုပဲဥစဉ်တို့တရားနာပြိတ္တကြီးယခုတဖန်အစ်စ်ပြန်ပြီးတော့လုံနေရတယ်လို့အာယုံထဲမှာပေါ်ပါတယ်အဲ့တော့ကံအာယုံပေါ်ပုံအချင်းအရာကနှစ်မျိုးပေါ့ရိုးရိုးနေငိုတော့ကလုပ်ခဲ့တာကိုပြန်ပြီးတော့အာယုံထဲမှာတတိယလာတာကတစ်မျိုးပေါ့နော်အဲ့ဒီလိုမဟုတ်ဘဲနဲ့ယခုပဲပြန်ပြီးတော့လုံနေရတယ်လို့ထင်းလာတာကတမျိုးတဲ့ဘယ်နှမျိုးတော့နှစ်မျိုးเนาะဦးစင်းတို့ဇကိုင်းမှာចောင်းတိုင်ကမာကြီးတရားကွယ်လွန်ကနီးကြတော့ဘာတွေပြောတော့ဆိုလို့ရှိရင်သူ့ကိုယ်သူသူတတိတွေမေ့မျောပြီးတော့နေပြီเนาะအဲ့ဒီလိုအနေအထားမျိုးမှာဗဇက်ကဘာတွေရောင်းတော့ဆိုလို့ရှိရင်စားကြပါစားကြပါအာမနာကြပါနဲ့
อามานาจาบาเนโกอิงโลตบอทาบิรอซาจาบาโซบิรอเอขันบวยตะคูลุ้งนี่เดปုံซันမျိုးเนตู้บะซักกะนี่บิรอยาวเนเอ้อဥစဉ်တော်တရားနာပြည်တိုင်အဲ့ဒါပြောမယ်ဆိုရင်ဒါကံအာယုံထင်ပြီးတော့နေတယ်ဆိုပြီးတော့ဒီလိုအောင်မရတယ်ပေါ့အရင်တော့ကလည်းပဲဘာလို့ဆိုရင် तू ကအလှူတန်းနေဝါသနာပါခဲ့တယ်ခဏခဏဆုံးလို့ဘာလို့ကတ်တယ်အဲ့ခံပွဲတွေဘာတွေမကြမကြလှုပ်တယ်လှုပ်တဲ့ခါကျတော့အဲ့ဓာတွေကအာယုံထဲမှာထင်လာပြီးတခါတော့အဲ့ခံပွဲအစ်စ်ထပ်ပြီးတော့လှုပ်နေရတယ်လို့อายุเนี่ยมาป้อပြီးတော့ဗဇက်ကနေပြီးတော့ဧခံဘွဲမှာလူတွေကိုဘာလို့ဆိုရင်ဧတဲ့တွေကိုကြိုဆိုပြီးတော့နေတဲ့ပုံစံမျိုးပေါ့เนาะလာကြပါစားကြပါတောက်ကြပါအာမနာကြပါ ਨੇ ပျော်ပျော်ပါပါပါစသည်အပြင်ဒီလိုပြောတယ်เนาะအဲ့ဒါဘာအာယုံထင်တာတော့ကံအာယုံထင်တာကံအာယုံထင်ပုံကနှစ်မျိုးရိုးရိုးလေးပြန်ပြီးတော့ငကိုတော့ငါလှုပ်ခဲ့မိတာကိုတတိယပြီးတော့ထင်လာတာကတမျိုးယခုတဖန်ပဲပြန်ပြီးတော့အစ်စ်လုံနေရပြီးတဲ့ကဲ့သို့ထင်လာတာကတမျိုးတဲ့နှစ်မျိုးရိုးရိုးလေးပြန်ပြီးတော့အောင်းမိမိတဲ့ကံအာယုံထင်ပုံကတော့ဥစဉ်တို့စဉ်းစားမိတယ်ဘယ်လိုဖြစ်မလဲဆိုရင်ဥစဉ်တို့တရားနာပြီးတိုက်ရတခါတရားမြန်ကြုံမှုရမှာပေါ့နေ့လေတုန်းကလှုပ်ခဲ့တဲ့အကြောင်းအရာတွေညအဲ့ရဝင်တော့အိတ်မပြော်သေးခင်အာယုံနဲ့မှပေါ်မလာဘူးလားပေါ်လာတယ်နော်တခါတည်းရန်ခီးသွားကြတယ်ကားစီးပြီးတော့သွားကြတယ်ယထာစီးပြီးတော့သွားကြတယ်အဲ့လိုနေရာအဲ့လိုကနေပြီးတော့တနေရာရာရောက်ညအိတ်တော့မယ်ဆိုရင်အမက်လေးကားစီးနေရတဲ့ပုံနော်ယထာစီးနေရတဲ့ပုံအာယုံထဲမှာစိတ်ထဲမှာထင်းပြီးတော့နေတယ်နော်ကံအာယုံထင်တာအဲ့ဒီလိုပုံစံမျိုးဖြစ်လိမ့်မယ်ဆိုပြီးတော့ဥစဉ်အောင်းမိမိတယ်နော်အဲ့တော့ထားကြပါစို့ကွယ်လွန်ကဏီပုံကိုယ်ဒီမှာရှိတုံးကလှုပ်ခဲ့တဲ့ကုသိုလ်ကံအကုသိုလ်တွေကံတွေပြန်ပြီးတော့တတိယလာတယ်တဲ့ TV ဖန်သားပြင်เนาะရုပ်ရှင်ပိတ်ကားပေါ်မှာကြည့်ပြီးတော့နေရတယ်လို့ပြန်ကိုတတိကိုရလာတယ်ဘလောက်ကြည့်ဇုံမိတ်ပြီးတော့မိတ်လို့ကမှမရဘူးတတိယလာတယ်တခါပြန်ပြီးတော့အစ်စ်လှုပ်နေရပြီးတကယ်လို့လည်းပဲထင်လာတတ်ပါတယ်တဲ့အဲ့ဒါကံအာယုံထင်ပုံပါပဲနောက်ထင်လာတဲ့အာယုံတစ်မျိုးကဘာလို့ဆိုရင်ကမ္မနိမိတ်အာယုံနဲ့ဘာအာယုံ ਨੇ တော့ကမ္မနိမိတ်အာယုံဆိုတာကိုလှုပ်ခဲ့တဲ့ကုသိုလ်ကံအကုသိုလ်ကံဒီကံတွေလှုပ်စဉ်တော့ငါရှိခဲ့တဲ့အမှတ်အသားတွေကမ္မနိမိတ်အာယုံထင်မှောင်ကလည်းပဲဥစဉ်တော့တရားနာပြည့်တတ်များနှစ်မျိုးတဲ့အဲ့ဒီနှစ်မျိုးကឧបលដ្ឋពុបៈឧបករណៈពុទ្ធាឧបលដ្ឋពុបៈဆိုတာကဒီကုသိုလ်ကံအကုသိုလ်ကံလုံတုံးကကပ်ပြီးတော့ရခဲ့တဲ့ဗဒါနာအာယုံឧបករណៈពុទ្ធាဆိုတာကဒီကုသိုလ်ကံအကုသိုလ်ကံလုံတုံးကဘေးအထောက်အပံ့အနေနဲ့ပါဝင်ခဲ့တဲ့အချမ်းအယံအာယုံတဲ့လူရင်းအဖြစ်ပြောမယ်ဆိုရင်ပဒါနာအာယုံရဲ့အချမ်းအယံအာယုံရဲ့တဲ့ကမ္မနိမိတ်ဘယ်နှမျိုးတယ်လို့နှစ်မျိုးနော်ပဒါနာအာယုံရဲ့အချမ်းအယံအာယုံရဲ့ဆိုတာကဘယ်လိုကွဲပြားအောင်ပြောရမလဲဆိုရင်ဥစဉ်တို့တရားနာပြည့်တတ်တည်းဆိုကြပါစို့တကားတယောက်တကမတယောက်ကြောင်းဆောက်ပြီးတော့လှူဒန်းထားကြောင်းဆောက်ပြီးတော့လှူဒန်းထားတော့ကွယ်လွန်ကဏီအခါကာလမှာအဲ့ဒီကြောင်းကြီးအာယုံထဲမှာပေါ်လာတယ်ကိုဆောက်လုပ်ခဲ့တဲ့ကြောင်းကြီးမြင်ပြီးတော့လာတယ်နော်အဲ့ဒါဒါဗဒါနာအာယုံပဲတဲ့ဥပလတ္ထပုပ္ပအာယုံပဲနောက်အချမ်းရအာယုံဆိုတာကတော့ဘယ်လိုတုံးဆိုရင်ဒီကြောင်းဆောက်တုံးကအုတ်တွေစုခဲ့တယ်သဲတွေစုခဲ့တယ်တံမီတွေစုခဲ့တယ်ဓာတ်တွေမြင်တွေ့ရမယ်ပေါ့ဒီကြောင်းရည်စဲချပွဲတော့ကနေပြီးတော့တန်ဃာတော်ရှင်သူမြတ်ဒီကိုဆွန်းဆက်ကလှူဒန်းခဲ့တယ်သင်္ကန်းနေပါတယ်လှူဒန်းခဲ့တယ်ဒါဒီလိုဟာတွေမြင်ရမှာပေါ့အဲ့ဒီလိုအချမ်းအယံအာယုံတွေကိုမြင်တာကြတော့ဥပကရဏဘူတအာယုံလို့ဒီလိုခေါ်တယ်အဲ့တော့ကမ္မနိမိတ်အာယုံထင်တယ်ဆိုတာကဗဒါနာအာယုံလည်းပဲထင်တတ်တယ်အချမ်းအယံအာယုံလည်းပဲထင်တတ်တယ်ဖျားစေဒီတည်ထားတဲ့ပုဂ္ဂိုလ်ဆိုလို့ရှိရင်ဖျားကြီးအာယုံထဲမှာလာပြီးတော့ပေါ့ဒါဗဒါနာအာယုံဥပလတ္တအာယုံအဲ့ဒီလိုမဟုတ်ဘဲနဲ့ဖျားကိုမိမိကစီမီပူဇော်ခဲ့တာ
จีมวยไรนี่เนี่ยปูจอกแก่ละดาริโกมีอะไรพยาศิโคบีรอนเนี่ยอะไรเช่นเอียอายุทีโลเรเลบะมีอะไรปะเร่เนาะอะไรกูตัวเบก้าพี่อราบสงสัยกับลูนังไงจาเรบกุรีสโลชินมิมิกะเคเรสโซนิเปียนบีโรอายุเนี่ยมามีอะไรไอ้รอแต่ข้าเช่นเอียนี่เนี่ยสโลชินตั้งการรอชินดูมีอะไรเป็นลาลาลีบาลีญาลีดีลาลีมีอะไรเอริโลบดานาอายุงูเลเวมีอะไรเช่นเอียนอายุงูเลเวมีอะไรเด็ดเด็ดแต่กูตัวเบก้าพี่อราบเนาะอากูตัวเบก้าสโลชินเนี่ยอุจินโอติยานาปีตายดูมีอะไรกูตัดทาร์เรปโกติยากูตัดไล่เดปโกโกอายุเนี่ยมาลาบีโรปอเรดาอุปัลละดาปุปะเรปดานาอายุเมเนาะทีลูกตั้งเมลูดงาบารีตงเกเดเลตันนาตงเกเดลีรีตงเกเดมยารีตงเกเดลันนี่ตรงเงเรดารีตรงเงเรเอรีเล่นเนี่ยดีบารีเปลี่ยนบีโรนี่ยาราจารอเช่นเอียนอายุงเนี่ยอุปกรณ์น่ะบูดาอายุงดารีกูเลวมีอะไรปะเร่เนาะตุ้มยาพิสิโอซาโคเกเรปโกโซโลชินโคเกเรพิสิเรมีอะไรอุปาลัดดาปุปะปะดานาอายุเดียโคโบโซบีโรลูดงานเนบีโรเช่นเอียนพิสิเรสูซองเกเรโซจาบาโซพาวทุนยีเล่าดอกเมย์สโลจินดีพาวทุนยีเล่าโพสบิโรสาวดอปลายาโรบาริญาริสุซองทาร์ดีลูกพี่สี่เดียมีอะไรสิเนี่ยเอร่าอุปกรณ์น่าบูดาเอร่าอุจิโนเตียนาบิดาดีน่าเล่าบ้างเนาะกัมมานิเมย์อายุเทโมเป็นมิโอเรโรนมิโอเนาะอุปาลัดดาบูบาลูกคอยาเรปดานาอายุเทนายะอุปาการณ์บูดาลูกคอยาเร่เช่นเอียนอายุงเทนายเร่นมิโอชิบาเร่กอบกัดติวลีสระสิเกบูเรติโฮจอมาตัวดาลัยไปที่วิหารลูกคอยาเร่เจ้าไหนกี่เท่าไรมาเร่เซรีจีตีเกเร่กวนลงานิกาลาจาระเอริเซรีจีกะอายุงเนมาปอบิโรกวนลงตัวเร่ก้องยาตุกติยาวตัวถ้ากรรมนี้ไม่อายุทิ้งบิดอกเวลน่าเวมีสวาบิอาเลเทตงาเกิดสกุลตองมาไปด่าจีดีด้วยไอ้มาเอเชียบัวรงานในบิดอหนวดตาตมาพิเคเรปกุการดูเวลงานนี้จะรอบารีมีอารมณ์สวยอายุบุญยี่ดีมีอะไรตุกันนวารีนวารีดัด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 บีเดขยิโรอัตตารีมิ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 บีโรอโยริโกสู้สู้บีโรท่าละเอริอโยปงยีริมีอะไรเด้อดาอุปะกรณะปุตตะอายุกัมมานิเมอายุมีอะไรเนาะทีโลเรศีเด้อเอราจามุกุตุกันแม่พิพิอากุตุกันแม่พิพิอุจิโนเตยานาปิตาเยกัมมานิเมยอายุสระกาเลเวมิมิโดกวนลงานิกาลามาสวยปอกูปอลาเรเนาะปดานาอายุนี้เนเลเวปอลาเรอฉันยังอายุนี้เนเลเวสิทธามาปอลาเรมามีเงินลมไม่ยาบุมเนสีเดมามีงูปีโดลาเรเนาะนาเรมาจ้าปีโดลาเรเนสีนานาเลยากูสิบเนาะทวาระชาวบ้านมามิมิเอกันสวรรค์อาจารย์ปอกูปอลาเดปาเรนาฏกุการาอุจิโนเตียนาปีตามยาเกวลงานิปโกริมาปอลาดะเดอายุงเตมิโอกะกัตตินิเมยอายุงเนปะอายุงเนรอฮอริกัตตินิเมยอายุงโซรากะรอบะลุอายุงโนโซยิงโกยอกยะเมบวะกูจูปี้รอมีเนยะดาเอริกัตตินิเมยอายุงเทมงกะแลเบ2မျိုးရှိသေးတယ်တဲ့อนันตระมุปปิสามานะภเวอุปาลวิตัปปมุปปโภกาปุตินสากตินิเมตตังวาน้อมผิยะเมบวะมาด้ายยะยะเมปทานะอายุงโลขอยะเรอุปาลวิตัปปอายุอัจฉายะอายุงโลขอยะเรอุปโภกะอะต้องอะสองปิสิอายุงเนี่ยตูกะแลเวน้ำมิโอชิบาเร่อ
อุปมาสุจาวาสุอุสินโนตยานาปิตาเยกุตุกันอลนตยากองเนปุกโกรีกวยลมีนับบียอกดอมเมสุยกูยอมเมนับบียีกูจูปิรอลั่นปิรอลุปิเนียะมีเนียะดาดาမျိုးฉิเดအဲ့ဒီလိုနတ်ပြည်ကြီးကိုမြင်နေရတာဒါပဌာနာဥပလဘိတဘအာယုအဲ့ဒီနတ်ပြည်ရောက်တဲ့ခါကျတော့သုံးဆောင်ခံစားရမယ်ဟောပရိသဘင်တို့ဥယင်တို့ရေကန်တို့ဒီလိုအချမ်းအယံအသုံးအဆောင်ပစ္စည်းတွေကိုလည်းပဲလှမ်းပြီးတော့မြင်ရတတ်ပါတယ်တဲ့ဒါဥပဘောကအာယုတို့ဒီလိုခေါ်ပါတယ်ဒါကနတ်ပြည်ရောက်မဲ့ပုံကိုယ်တွေကိုပြောတာလူဖြစ်ကြမဲ့ပုံကိုယ်တွေကြတော့အာယုံနဲ့မှာဘာပေါ်လာတော့ဆိုလို့ရှိရင်ကပလာကြီးလိုနီနီကြီးတွေမြင်လာရတယ်တဲ့ဒီလိုဆိုတယ်နော်အဲ့တော့ငရဲဖြစ်ကြမဲ့ပုံကိုယ်တွေဆိုလို့ရှိရင်ဟာငရဲပြီကိုလှမ်းပြီးတော့မြင်ရတယ်တဲ့နော်တခါတည်းဟန်ကြတော့ဦးစင်းတို့တရားနာပြေးတတ်ကြီးငရဲပြီမှာရှိနေတဲ့ငရဲအိုးကြီးတွေဒါတွေမြင်ရတယ်ခွေးကြီးတွေမြင်ရတယ်လက်ပံမင်းကြီးတွေမြင်ရတယ်ငရဲသူငရဲသားတွေပြေးလွားပြီးတော့လှုပ်ရှားပြီးတော့အော်ဟစ်ညှဉ်းညူနေရတာဓာတွေကိုမြင်ရတယ်တဲ့အဲ့ဒါဘာအာယုံတွေကိုမြင်နေရတာတုံးဆိုရင်ဂတိနိမိတ်အာယုံကိုမြင်နေရတာပါဘာအာယုံကိုမြင်နေရတာတုံးအဲ့တော့ဥစဉ်တို့တရားနာပြည်တည်းကံအာယုံဆိုတာရှိတယ်ကမ္မနိမိတ်အာယုံဆိုတာရှိတယ်ဂတိနိမိတ်အာယုံဆိုတာရှိတယ်စုစုပေါင်းဘယ်နှမျိုးတုံး၃မျိုးကွယ်လွန်ကနီးမှာအဲ့ဒီသုံးမျိုးမထင်မဲနဲ့ကွယ်လွန်တဲ့ပုံကိုဆိုတာရှိကိုမရှိဘူးလေနော်ယဟန္တာများကလွဲမယ်ဆိုလို့ရှိရင်ကြံတဲ့ပုံကိုအဲ့ဒီအာယုံသုံးမျိုးတစ်မျိုးမျိုးထင်းကိုထင်ပြီးမှကွယ်လွန်တာပါအလွန်တရာလျင်မြန်နဲ့ကွယ်လွန်ခြင်းရှိတဲ့ပုံကိုဒီတောင်းမှဒီအာယုံသုံးမျိုးကတစ်မျိုးမျိုးကတော့ထင်းကိုထင်ပါတယ်ဥပမာဆိုကြပါစို့လူတစ်ယောက်ကရှေ့ကနေစိုက်သွားနေတယ်သူ့ရဲ့ရန်သူကနေသူ့ကိုချောင်းမြောင်းပြီးတော့လှုပ်ကြံတက်ဖြတ်တယ်အဲ့လိုချောင်းမြောင်းပြီးတော့လှုပ်ကြံတက်ဖြတ်တယ်ဆိုလို့ရှိရင်သူဟာအလွန်တရာလျင်မြန်နဲ့ကွယ်လွန်ခြင်းနဲ့ကွယ်လွန်တယ်ကွယ်လွန်မိမဲ့လည်းပဲသူဟာကံအာယုံကမ္မနိမိတ်အာယုံဂတိနိမိတ်အာယုံတစ်ခုခုကတော့ထင်းကိုထင်ပြီးမှကွယ်လွန်မှာပါကြောက်ပြင်ပေါ်မှာရင်းတကောင်နားပြီးတော့နေတယ်အဲ့ဒီလိုကြောက်ပြင်ပေါ်မှာရင်နှကောင်နားပြီးတော့နေတော့လူတယောက်ကနေပြီးတော့အဲ့ဒီရင်ကိုကြောက်တုံးတစ်ခုနဲ့ထုတက်ပလိုက်တယ်ခေါဏရှင်ကဘာဆိုဘာမှဟိုဟာတွေးနေတာဒါတွေးနေတာရှိမယ်သူ့ကိုထုတက်မှာဆိုတာလည်းပဲမသိဘူးနော်အလွန်တရာလျင်မြန်နဲ့အဲ့ဒီလိုကွယ်လွန်တဲ့ရင်တောင်မှကံအာယုံကမ္မနိမိတ်အာယုံဂတိနိမိတ်အာယုံတခုခုကတော့ထင်းကိုထင်ပြီးမှကွယ်လွန်မှာပါတဲ့အဲ့ဒီတော့ဥစဉ်တို့တရားနာပြည့်တတ်ရေလူရေလို့ဖြစ်လာကြပြီဆိုရင်ယဟန္တာမှမဟုတ်ဘူးဆိုလို့ရှိရင်ဒီအာယုံ၃မျိုးကတော့တစ်မျိုးမျိုးထင်းကိုထင်မှာဆိုပြီးတော့မသိရဘူးလားသိရတယ်တခါတည်းရန်များဥစဉ်တို့တရားနာပြည့်တတ်တွေကြားမှုကြမှာဟောကွယ်လွန်ကဏ္ဍဤမှာလောက်ကြပါအောင်ကဲကြပါအောင်ခွေးကြီးတွေကလိုက်ပြီးတော့နေပါပြီဒါမျိုးတွေအော်ဟဲ့ညင်းညူပြီးတော့နေကြတာလည်းမရှိဘူးလားရှိတယ်မြတ်စွာဘုရားလက်ထက်တုန်းကဆိုစုံဒတုဂရိကဝတ္တတမနှစ်ပေါင်းများစွာဝတ်တွေတက်ခဲ့ဘဝရဲ့နောက်ဆုံးချိန်ကျတော့ဥစဉ်တို့တရားနာပြည့်တဲ့အဝီစီငရဲကနေပြီးတော့ငရဲမိဘူးလှမ်းဟတ်တယ်ပဲဆိုကြပါဘာမှတန်ပူလောင်ပြီးတော့နေအိမ်ထဲမှာလေးဘက်ထောက်ပြီးတော့သွားပြီးတော့နေရတယ်ဗဇက်ကလည်းပဲအော်တယ်နောက်ပိုင်းနောက်ပိုင်းကျတော့အော်ရင်အော်ရင်နဲ့သူ့အော်တဲ့နေရာဝက်အော်တဲ့နဲ့တူးပြီးတော့နေရတယ်နော်အိမ်ရှင်တွေကမိသားစုကအိမ်တကားပိတ်ပြီးတော့ထားရတယ်ယဟန်တွေကသုံးခံကြွားရင်းနဲ့စုံဒတုကရိကရဲ့စုံဒဝက်ထိုးသမားဝက်တတ်သမားရဲ့အိမ်ကအဲဝက်အော်တဲ့ကြားတော့နော်အာဒီဝတ္တသမားကတော့အိမ်တကားပိတ်ပြီးတော့ဝက်ဒီတတ်နေပြန်ပြီဆိုပြီးတော့ဒီလိုအောင့်မေ့နေကြတာတကယ်တကယ်ကတော့ဥစဉ်တော်တရားနာပြည့်တတ်တယ်ဝက်တတ်နေတာဟုတ်ကဲ့လားမဟုတ်ဘူးသူကိုယ်တိုင်အကုသိုလ်ကံနှိမ့်ဆက်ပြီးတော့ရောက်ရမဲ့အဝီစီငရဲမိဘူးရဲ့အပူတွေဟာပြီးတခါတော့ဒီလိုဒုက္ခခံပြီးတော့နေရတာအဲ့ဒါမျိုးဂတိနိမိတ်ထင်နေတာလို့ဒီလိုပြောရမှာပဲနော်ဟောဓမ္မိကဥပါလကတို့ကြောင့်ဥစဉ်တော်တရားနာပိဋကများကုသိုလ်ကောင်းမှုတွေတိတ်လုပ်ထားကွယ်လွန်ကဏ္ဍကြတော့ဟောနောက်ဆုံးရဲ့အချိန်လေးမှာငါ
มีสวาบียาเยตยาดามารีน่าจะจินดีเลยสุบิโรตั้งการอชินตุมีดีกูเป็นบิโรมหาตติปทานาตุน่าจะเมสุบิโรเลวตั้งการอชินตุมีดีกามหาตติปทานาตุกูสัตย์บิโรยุพัดเดสุยเมก้องเงินเนบิโรนับปีชาวตะการเนบิโรนับยะทารียาวลาเรทารีกูตู่กูรันตีดีชาจามีอะไรที่เป็นบุกุริกาละมันมีอะไรเนาะนั่งการอชินตุมีดีกามาตติปราณาตุโกชุดเดฮอก้องเงียเนยธาชาวเซิงอันเนบิโรลาบิโรดัมมิกาอุปาตกาจีจุดุนเนบิโกไลเขวะจุดุนเนบิโกไลเขวะสุบิโรข้อจาไอ้รถดูกาบารุงสโลจินิบ่าวนิบ่าวเดมาติอันานิรุมาสุเรดิลุปงนามิวเนบิโอจินาเนาะนิบ่าวนิบ่าวขณะนิจาบ่าวโนดิลุปิโอระตั้งการอชินตุมีดีกาตุรุเบยยูนีราตุรุเตียยูนีรากูไปยักให้เนเทนบิโรยักตัวจ้าน้องจ้องท่าบิโรเปลี่ยนตัวจ้าไอ้หลงไอ้หลงดัมมิกาอุบาลกาจีตู่เอตเวนนายทารีลาบิโรมีเนียระลานีรากูมีเนียระอุจิโนเตียนาปิดายอะระกะดีนีไม่อายุเทนีราลุที่ลุเปียวยามะไอ้หลงกาอุจิโนเตียนาปิดายลุล้อกามาแต่ขาดยามยามาสูรุสินเลยเว่แต่ใจยาราดีสีดาเว่เนาะกองยาตุกดียาวผู้สูบิโรกองเนอายุเนมีนด้วยบิโรเนียเรอันเนทารีมากองเนอายุเนมีนด้วยบิโรเนียเรอันเนทารีมาใจยาบล่ะใจยาเรใจยาเรกาอายุกามานิเมอายุกตินิเมอายุสระแต่คู่กูเทงโอเทมีมากเวลนะโอเซโนจาวุระลูดียาวกาโรบลูกเวลน้องโซโลชิตัวก็เต็งเงยโซเนมยอบิโรนีอะไรลูกอันเนธามามันนี้มาเวมาจ้วยกะจ้วยกะชงบวกกูจูเนคอะไรตาเนาะไอ้เราชงบวกกะบวกคะแนนสูบิโรมีตัวตัวก็อายิงงาเลยเวงาดีกูพังบิโรตับเช็ดซาเต้าบิโรนี่เลยย้อมวบิโรนี่เลยปกูสโลจ้วยก็ชงกูเข้าเลยลูกมูบวกคะแนนมีตัวเรากูหางาบวกปีกว่าสูบิโรเปียวบิโรตีตัวเนาะถ้าอุจิโนเตียนาปีตาดีอะระดูโลกเฮเรงาพันนาฬิกาตู้สิทธิ์มาอายุเนี่ยมามีบิโรนี่ละพิมาเวนะแต่การอายุเทนบิโรเกลอนะพิมาเวไอ้เราเจ้าจีนักเราปารุนส่วนเกลอนงานนี้ข้ากาลามาการอายุการมานิเมอายุกตินิเมอายุดีตรงมีอะไรกันแต่มีมีก็รอเทงโอเทนบิมาเกลอนะมาเทนแม่เนี่ยเกลอนายลูมาชินายมูสระนะยูดีเอกเวลนเนบกุริมาสุยนอสิปีเนบีโรเทนยมาเทมาไอ้ลมอุปเนยโยกาสวยบีโรนิจาเรนาราชีโยกาตมารีจาโรอุจิโนติยานาปิตายีโตโตจาจากระเรกันดีบีโรทีลายเอายามะบัวริกุมีอะไรเลยเบสีทัดเดสีทัดเดอุจิโนจาบูดาเดกาจิตยาที่เราไปจำมาเยี่ยมมะก้องเนี่ยข้าจะรอมะก้องเนี่ยอายุนี่กูมีอะตัวก้าจับูน้าว่ากันเลยไปชีบีรอนี่รอที่มะก้องเนี่ยอายุนี่มีบีรอนี่ยารองารอมะก้องเนี่ยบัวรอยาวตรงเมทเนสบีรอเนาะเกลืองานี่กาลามากูดูก้ามูเลวเช่นลูสบีรอดูเย่ดับเบิ้ลกูพี่เหรอพงศ์ยี่รีเป็นบิดามากว่าที่เราพี่เหรอไอ้เราดับเบิ้ลกันเลยไปพงศ์ยี่รีเนี่ยยินดีมูกันเลยไปไม่ชีบูตาตนาเย่บาตาเย่เนี่ยก็เลยไปยินดีมูกันไม่ชีบูไม่ชีเด็กขาเจ้าตุ้งพงศ์ยี่รีเป็นบิดอมาเป็นเนี่ยภาษากาเบะสักข้าวลีลเวบิดอเสียจำมาตัวมาว่านี่ก้องตัวมาว่าจะบิดอลูอาเป็นเนี่ยเกลอนตัวที่ลูเลวไปชีได้ไอ้เราอุจิโนกาดีเนี่ยมาทุอาพิมพ์ย่อจินากาพับย่อจินารงสุลเชนเกลอนงานนี้มากาอายุกามานิเมอายุกตินิเมอายุทีตรงมีโอกาสแต่มีมีเทงโอเทียมาไอ้โลเทียเรื่องขามาสุลศิลมาก้าวเนี่ยอายุเนี่ยเทียนบีมียงกวนลอยที่บอกกูไปบัวกูยอมเลยมาก้าวเนี่ยบัวกูชอบความมาไอ้เรามาก้าวเนี่ยอายุเนี่ยเทียนบีโรนิจาเรบอกกูดีกูเอริมาก้าวเนี่ยอายุเนี่ยเทียนตัวเทียนในร่างกายนี่ไปแล้วเปลี่ยวตัวองลบไปลุยอะไรสุดาถ้าอุจิโนกาดีกับเปลี่ยวเช่นนั้นโซจาวาโดบอกกูดูดีอ่ะ
มาจ้ามามาพี่พี่รอในบีส่วนเบี้ยกันเนี่ยแก่ข้าพี่รอจีแก่ข้าพี่รอจีรู้ไหมตู่ฮะอยากคนนั้นก็รู้รู้จาวาวแก่จาวาวคุยดีกันไล่พี่รอในบาบีเนาะอามาลีปูลาจีเอลองลาจีเอดีรู้ไหมอ๋อพี่รอในเดี๋ยวส่วนอุจินโอเตียนาพี่แต่เดี๋ยวอะไรก้องเหรอละมาก้องมุนอ๋อมาก้องเนี่ยพวกเราจะเอาตัวไม่หนีท่าไอ้ที่รู้หนีท่ามีส่วนมีมีรู้กับปีนไปรู้ยากเลยเด็กปีนไปรู้ยากสาเรมาตีหัวโจมาตอนนักกีรีลูกเขาเด็กจ้องได้ได้สิตอนนักกีรีลูกเขาเด็กต้องเจมาอาศัยลาวิหาระลูกเขาเด็กจ้องได้ได้สิเด็กไอ้ที่จ้องมาตอนนี้ต้องวิ่งหนีละกันฉันตอนนักทีเด็กทำมาคิดกับเสียรอจีตู้เย่ขมแอรอจีกามูสูดงามยูเนไอ้ที่เราลงงานอยู่เนี่ยสีบวายเราเลยตุ้มยาตุ้มยาอัตเตอร์เดตเตอร์เดอกองพลังเนตเตอร์เดเยเยเซเซตเตอร์เดแต่บีโร่ด่าเรื่องเว่ยพาวก้าบีโร่ซาตาบีโร่นี่เดสีบวายเดเราบีโร่นี่เดตายังหันงานเนตาเดขมแอรอจีอะไรมันเราบ้านเนอากูดูพี่เดเป็นลูดาลูมาไม่ยาวด่าเนี่ยที่เราบ่มงานอยู่เนี่ยอัตเตอร์แบบจีบีโร่ลาจารอเลยลาโรตายังหงาดีได้สูรุษเนาะมาลวยรอบูสบิโรดีขมแอรอจีโกเนาะอดีตเองงูปีโรไปไล่อุเซนีพิจารณาไอ้ที่อุเซนีที่โลเนี่ยบอกว่าเราสมเชียร์เด็กขยันอุเซนโอเดียนาปีตายอายุนี้ก็เป็นลูดีเทนลาโรสุยตองจีกันนี่ปีโรคุยจีดีคุยจีดีกันเด็กปีโรตุลาปีโรไก่ตัวมันลูบเนาะในกรงอ่ะตุตักเฮเรแต่ไอ้สันนี่แต่ไอ้สันนี่การเนี่ยบิดอตุกลาบิดอไหวมันบิดอได้จากใครจารอมาลูดีลูปงามอยู่ดิเทียนบิดอลาละเนาะไอ้เราเทียนบิดอลาเราภาษาการเนี่ยบิดอยาวเนี่ยเนี่ยให้งาตาชาวป่าให้ชาวป่าให้กูเซนี่บาปิโลโรงสระโอ้แม่แม่มีมูลาคุยดิแต่ลาบีเนาะช่วยดิหน้าดิแต่บิดอลาบีหัวมาตาเออที่มาได้ดอมาลูสูบิดอเนาะคุยมาลูสูบิดอที่ลูภาษาการเนี่ยบิดอยาวย้อนเข้าจะเราจะคนนั้นก็เสียงต้นนาทีกันนี่พี่เราเองนักโกรงงาตาเกตาเบไม่ยากเกวคู่รอดูข้ายาวตรงนี้เนาะงาลูตายังมีสีนี้ไปยันเนี่ยอุเซนีกวนลงดีเอ็นออกมามาเก่งในพวกกูยาวยามสวยทำมาพิเศษมูเอ้อรอก่อนยาตุกติยาองาบยุบยินเบเมสบิโรเอริโรองเมมีพี่เราเจ้าเนี่ยมาชินี่เด็กกูยินี่กูกงข้อพี่ดอกลาซะหากูยินี่เจ้าเนี่ยมาชินี่เด็กบ้านเมนี่บ้านเมนี่กับบ้านนี่ช่วยจ้าซันสบิโรบ้านนี่คู่พี่ดอกอยู่ลาพี่ดอกพยายามมีมาบ้านนี่ปูซอมาจ้ามามาพี่พี่ดอกนี่เด็กฮอรี่อุเซนี่กูเลยเว้ยบารอนสโลชินพยายามมีมามาขอลาพี่ดอกอุเซนี่มีสิพูนพี่ดอกจีซันมาโออุเซนี่เอ็ดเว้ยพยายามปูซอพี่ดอกท่าราเอร่าปูโซบิโรจิญูเรสินเนกรอไลซามาโอยาสวาพยาเดบิโรมยาสวาพยากุปันนีเนปูโซบาเรพยาโซบิโรโซบิโรกรอไลปาโซบิโรที่ลบยอดอุเซนีกามีลงพ่วงจีปันนีมีพยามีบีเดคายโรพยากุกรอเลยไอ้ลูกกรอโรลีอุเซนอติยานาบิดามยาเชคอนากะเทนลาเกเรมะกองเนอายุนีกะอกงปยอกตวาบิโรลีอ๋อนัดตาดินัดตมีดิอายุเนี่ยมาเมียนลายาเด้นัดกี่เมียนลายาเด้ยาข้อไหนก็เปลี่ยนได้ส่วนยังกังก็เปลี่ยนตัวไปเนาะก้อนเนี่ยอายุโบบิดอลาเด้ก้อนเนี่ยกระตินี่ไม่ดีโบบิดอลาเอ้ยจะรู้มาพูดยังไงกันงัดได้เพื่อว่าให้เพื่อว่าให้แล้วเพื่อไปว่าให้สอนเนาะปั๊บลูกเราพูดยังไงสุดละพอมาอะไรกูรู้มีดวิลีดีลานี่ยากไปสอนเนาะนัดมีดีกูเบียวละตุ้ยกูนัดมีดีลานี่ละอายุเนี่ยมาลาบีรอปอร่าเลยไอ้เราจีนันอุจิโนเตียนาบีได้อากูตัวแกนี่ในเซลล์โซบีรอมาเก่งเนี่ยพวกยาวตัวเราไม่ปกโกโก้ไม่มีรู้กันเลยบีรอปีนไปลงไม่ยาวละใช่อะไรไอ้เราปีนไปจะบุลุอะไรไอ้เรานาดาจีโยกัสเวบีรอในจาร์เรปกโกรีไม่มีรู้เอเกะขับบีรอจีอ๋อเช่นเนี่ยมาหามูสโลชินมิมิโรกาสวนในเมสโลชินอ๋อเบิกันเนี่ยบิดอเตียคุยลีดีบาลีดีพ่วงบิดอเปเต
ที่ยาพูดเลยดีบาลีดีพูดมีรบีปุสราเลยเป็นที่ปกุว่านักรุ่งงานในบิดอที่ยาเลี่ยลามยาเรปกุพี่ยโนปูบิดอกองมาปนอ๋อไอ้ที่ลงมาโมเป็นนักรุ่งงานมาที่ยาโกตอลามบิดอนี่เรปกุมีโอสโลจิงกวยลงงานนี่มาที่ยาพูดบิเลยมาปูบิดอใครรอดูข้องน้องทูบยาดูพี่มาเลยสู้หาดีเนาะไอ้รอมาจำมาเรปกุกบิวซูจาเรตูนาบิวดีเลยมาจวนจิมบุลูอัดเดลูมามาเยอนามาโซโลชิเซมะชันดาเสียสกาลีมาเปียวยาวซีกาเลยเป็นมาตอกผู้เนาะปีเดคาจิโรอ๋อเลอบอมมาซอนากาเบเนเยชีบีทะเมมะซารากาเบเนเยชีบีซาดีอะเพียงดิลูลูมามาเยชีโกมีปิรอมาปะยาวเออหลุมมาใส่ชั้นนาสีได้เดสก้ามิวดีกูเว็บโยบีโรปียามเอเปรองาตั้งอารมณ์ชินดุมยาดีสงสักแค่เรเปรองาอัลลูดันเอลูดังเอเรซาดีอาบินกูดูพี่เมื่อสักลุนีเว็บโยบีโรปียาเนซินเนซินพยารูบารูซีมีบูโซบีโรอเมดเวดเมพยาซีมีบูโซบีโรทาเรปั้มบูโซทาเรอ๋อเจียนลูทาเรอเมจิโยไลเปาอเมจิโยไลเปาซาดีอาบินดีลูโยบีโรปียามเอไอ้หลุบไปเลยมาฮอกู้ดูอายุนี่ดิยาพี่ดอกก้องยาตุกติโกยอดตัวมาไอ้หลุบเส้นนู้นที่อันนั้นพี่ดำยาแต่ข้าที่อันจะรอยาคนนั้นพี่กับเจ้าเกล็ดได้อันนี้น่ามาชีพี่ดอกนี่จ้าเรลุมามามูจ้าเรปกุริกามันเลยมามาจวนยิ่งยาวไอ้หลุบมโหเดชการีพี่จ้าเรฮอแต่ข้าที่อันจะรอตาเรตมีดีกาอุเส้นนู้นที่อันนั้นพี่ดำยาเมียยิ่งชงเนี่ยตัวจ้าเรพอมาอเมริกามาเตะเตะบุอเมริกามาเตะเตะบุแต่ช่วงช่วงลูกจ่าเลยส่วนตัวยามาปกุใส่เผามาละมาเผาไหนมูแต่เจ้ามูลูมามาหน้าตาบีส่วนด้านในนั้นมีอ่ะตัวกากุเต็มบีรองูได้เช่างูดันใช่ดันมาถ้อยอ่อนตัดที่ท้ายามะเป็นสักการถ้อยบอลอะไรสักการดันจีจีลินลินถ้อยละเขายุ่งใส่ยามะงูดันมาอีมาพิสิยาบุเนาะไอ้ลูกสุดลูกยิ่งโอ้โหดามาจีเนี่ยส่วนยิ่งหัวปู่กูอ่ะเป๊ะสิฉันน่าบาร์ดไม่เลยเนาะมาเก่าเนี่ยพออะไรกูชอบตัวไหนเนี่ยที่ลูกตีอ่ะมาโอ้ไอ้รอกวนลงงานนี่มาส่วนยิ่งตั้งการรอชินตุเนี่ยดีกูเป็นบิดอส่งเสกกระดามอยู่ติงังกระดามอยู่ไปยี่เดียนาจารามอยู่ดามอยู่ดีกูตาดีตั้มดีกาเจสุติดาเดตารีตมีริกาสีมันสองแยกบีบุลูอัดเดกูดูยาตัวไอ้ลูกส่วนยังกวนลงงานนี่มาลูกบีไลเมส่วนยังจะคนนักบีโอเกเรได้อาตันในการเล่นแบบพี่ตัวไหนมั้งล่ะพี่ตัวไหนนะโบน้าวว่ามาเก่าอย่างตุกติยาวตัวเนี่ยไอ้รอมาเก่าเนี่ยอายุนี่ทีนี่ราดองมาบีบีบีดูบีไลเมส่วนยังเก่าอย่างตุกติยาวไหนนี่เด้สาที่ลูกตีอามาเสียใจว่าอะไรกันเนี่ยพี่ดอกจะฆ่าสีแดงลูมามามีสระสีแดงลูมามามีจ้าเรบโกรีกับลูตัวมีรู้ส่วนสาธิยาเต้าเสียมุ่งเบ็ดดีตาเลี้ยวพี่ดอกลูมามาเองตัวจ้าตัวพี่ดอกบาลูจ้ารู้ส่วนท้ายพี่ดอกสกาลีพี่ดอกจ้าเสียยี่วายกิสารีพี่ดอกจ้าเรนังยี่กิสารีพี่ดอกจ้าเรปากิสานยากิสารีพี่ดอกจ้าเรโอ้มาลูมามามีผู้เจ้าหน้าที่อันนั้นพี่ตาดีไม่มีอะไรหรอกมาจ้าวมีอังมีมันเนี่ยเนาะจ้าเลยเอริจ้าเนี่ยอายุน้อยเสียเสียเยอะเยอะกี่สาหรี่ลุ่มเยอะเยอะกี่สาหรี่นั่งเยอะกี่สาหรี่ท่านี่มีจ้าปีรออายุน้อยปีรอกวนลงตัวเมื่อส่วนก้องยาตุกติยาวเบาหมดละไม่ยาวผู้ผู้เจ้าจะไงมาอันน้อยเป็นกามาเสียรอจีสระสีเกผู้ตัวกันตัวเองตัวมีเป็นอะไรเนี่ยไม่รู้ว่าลูกมามาตัวมีหรอเป็นลูกมีมีจ้าหรอที่ลูกพ่อแม่ไปอาสาสิยาเต้าสิยาเลยมึงเบ็ดดีตาเลยอยู่ตัวบีหรอลูกมามาเองตัวบีหรอเนาะสักครับย่อบีหรอเปียนลากแกจ้าราบาเบ็ดพี่อาไม่รู้หากกว่าเดี๋ยวอะไรลูกมามาตัวมีรามาโมโหเป็นอะไรที่ลูกมามาเบ็ดหรอตีมันเลยสบีหรอตัวบีหรอจีจ้าราหูสาเบ็ดเนาะไอ้เราลูมามาตัวบีรอมีจาเรปกุรีสุราเลเวอุจิโนติยานาปิตาเยลูมามานามาคนนากาลูอายุน้อยเสียสักการีมาเปียวยาบูกูดูพิเศษสักการมิโกเวเปียวตินเน่ฮัลโหลพยาสักการติยาสักการดามิโกเวเปียวตินเน่สบิโรทีลูตีใจยามิจะคนนากาเปียวเกเร
အရှင်သောနာရဲ့ခမဲတော်ကြီးခမဲတော်ဦးဇင်းကြီးမကောင်းတဲ့အာယုန်တွေပေါ်ပြီးတော့နေရာကနေပြီးတော့လိမ္မာကျွမ်းကျင်တဲ့သားယဟန်ကနေပြီးတော့ပြုတ်ပြင်ပြီးတော့ပေးလိုက်တော့ကောင်းရာသူကတိကိုရောက်မသွားဘူးလားရောက်သွားတယ်သူ့ရဲ့ဗျောင်းမြန်ဦးဇင်းတို့တရားနာပြည့်တတ်ရဖြစ်နိုင်သေးတယ်ကောင်းတဲ့အာယုန်တွေပေါ်နေတဲ့ပုံကိုတောင်းမှပြုစုတဲ့ပုံကိုမလိမ္မာဘူးဆိုရင်မကောင်းတဲ့အာယုံပဲပြောင်းသွားပြီးတော့မကောင်းတဲ့ဘဝကိုရောက်သွားနိုင်တယ်အမရဗုဒ္ဓမဟာကန္တာဝန်ဆရာတော်ဖရာသူ့တရားထဲမှာမကြမကြာဟောဟောပြီးတော့နေတယ်ဇာတ်ကြောင်းလေးတစ်ခုရှိတယ်အမရဗုဒ္ဓမြို့မှာဒါယကမာကြီးတစ်ယောက်ရှိအကြောင်းဒကမာကြီးတစ်ယောက်ရှိသူကအထူးအပြင်ကုသိုလ်တွေဘာကုသိုလ်တွေပြုတုံးဆိုတော့ရေကုသိုလ်ပြုတယ်ရှိဦးစင်နေလို့ပြီးတော့เนาะရှိတွေများများထဲ့ထဲ့ပြီးတော့လှူဒန်းနေသူလူနိုင်တဲ့နေရာတွေမှာလည်းပဲလှူဒန်းနေသူမလူနိုင်တဲ့နေရာသူသွားပြီးတော့မထဲ့နိုင်တဲ့ပုံကိုယ်တွေနေရာမှာဆိုလို့ရှိရင်လည်းဒီပင်ပုံကိုယ်တွေလှုပ်ပြီးတဲ့ခိုက်တော့ရှိတွေဘာတွေဖြည့်ပြပြီးတော့လှူဒန်းနေသူ့ကိုခေါ်ကြတာเจ้าမကြီးလို့ခေါ်ကြတယ်ရေချမ်းဒကမာကြီးဆိုပြီးတော့ဒီလိုခေါ်ကြတယ်တဲ့အဲ့ဒီလိုပုံစံမျိုးနဲ့အမရပူရာမြို့မှာထင်ရှားပြီးတော့နေတဲ့ဒကမာကြီးကွယ်လွန်သွားကွယ်လွန်ပြီးတော့သွားတော့ထုံးစံအတိုင်းပေါ်လေသားတွေသမီးတွေဆွေမျိုးသားချင်းတွေတုတ်တံမှာအလှူဒါနတွေပြုအမြာတန်းတွေပေးဝေးကြဒီနောက်ကျတော့ရက်တို့ဘာတို့လဲတဲ့ခါကျတော့လည်းပဲပင့်ပြီးတဲ့ခါကျတော့ဆရာတော်တန်ဃာတော်တွေကိုပင့်ပြီးတော့အလှူတန်းတွေလှူတန်းကြအဲ့ဒါနဲ့ဆရာတော်ကသူကိုးကွယ်တဲ့ဆရာတော်ကဒဂမကြီးရဲ့ရက်လေဆိုပြီးတော့စွန်တရားဟောပြီးတော့တောင်တမန်တရားကနေပြီးတော့ပြန်ပြီးတော့လာတော်တော်လေးလည်းပဲရောက်ရောနောက်ကနေပြီးတော့ဒဂမကြီးကခေါ်တယ်တဲ့ဆရာတော်ဖရာဆရာတော်ဖရာဟာဒါတို့ဒဂမကြီးအတန်ပါလားဒဂမကြီးဘယ်ရောက်နေတာတုံးဘယ်ဘွားရောက်နေတာတုံးဆိုတော့အရှင်ဖရာမပြောပါနဲ့တော့ဖရာတဲ့တပည့်တော်မှာကုသိုလ်ကောင်းမှုတွေလုပ်ပြီးတော့ကုသိုလ်တွေရှိနေပါရဲ့တန်းနဲ့ကွယ်လွန်ကဏ္ဍဤအခါကာလတုန်းကတဲ့သားရီတမီးတွေကမျက်ရည်ဆက်လက်နဲ့တရှုံရှုံနဲ့ငိုကြတော့တပည့်တော်စိတ်မဖြောင့်ဘူးဖရာတဲ့အဲ့ဒီပုံစံနဲ့ကွယ်လွန်ခဲ့တော့တစေဘဝရောက်ရပါတယ်ဖရာတဲ့ဘယ်ရောက်ရတော့ကြည်တဲ့တော့ကုသိုလ်ရှိနေတဲ့ပုဂ္ဂိုလ်တောင်းမှသားတွေတမီးတွေမလိမ္မာတော့မကောင်းတဲ့ဘဝမရောက်ရဘူးလားရောက်ရတယ်မကောင်းတဲ့ဘဝရောက်ရတယ်တဆေဘဝရောက်ရပါတယ်ဖေဟာဟာဒါဆိုလို့ရှိရင်ဒကမာကြီးတဲ့ဒကမာကြီးကွယ်လွန်တော့ကတုတ်တန်းမှာအလှူတန်းနေလှူတန်းပြီးတော့အမြအတန်းပေးဝေတာတွေသာတို့မခေါ်ဘူးလားမရဘူးလားဆိုအရှင်ဖေဟာအဲ့ဒီတော့ကလည်းတပည့်တော်မသိလိုက်ပါဘူးဖေဟာတဲ့ဘာဘူးလို့တော့ဆိုလို့ရှိရင်ဒီဘဝရောက်လာတော့ဒီဘက်ကတဆေတွေကတဲ့နော်ရေတကွန်တောင်ပြောစရာကောင်းနေသွားရအောင်ဆိုပြီးတော့တပည့်တော်ကိုညာခေါ်သွားကြတာဖျားတဲ့အဲ့ဒါအကြောင်းမို့သုတ်တံမှာအလှအတန်းလှူတန်းပြီးတော့အမြအတန်းပေးဝေတာကိုတပည့်တော်မသိလိုက်ရပါဘူးဖျားတဲ့တာတူလည်းပဲမခေါ်လိုက်ရပါဘူးအဲ့ဒါဥစဉ်တို့တရားနာပြည့်တတ်ရေဟိုဘက်ကတဆေတွေကလည်းပဲနော်ချမ်းသာတဲ့ပုံကောင်များကြွယ်ဝတဲ့ပုံကောင်များကွယ်လွန်ပြီးတဲ့ခါကျတော့သူတို့ဘဝများဘဝလူများရောက်လာပြီဆိုရင်မြန်မြန်မကြွ့ရအောင်ဆိုပြီးတော့ဒီလိုလဲပဲလှည့်စားတတ်တယ်ဆိုတာလည်းပဲဒါသိရနော်ရေတကွန်တောင်ပြောစရာကောင်းတယ်ဆိုပြီးတော့သူ့တာတို့မခေါ်ရအောင်ညာပြီးတော့ခေါ်သွားကြတာတဲ့နော်အဲ့ဒါပြောစရာကောင်းတယ်ဆိုပြီးတော့ခေါ်သွားလို့မဟုတ်တပည့်တော်လိုက်သွားရတယ်တဲ့အလူတန်းလူတာလည်းပဲမသိလဲရဘူးတာတို့လည်းပဲမခေါ်လိုက်ရပါဘူးတဲ့ဒီနေ့တော့အရှင်ဖုရားရက်လေစွမ်းတရားဟောတာတွေကိုလည်းပဲတပည့်တော်နာကြားရပါတယ်တဲ့တပည့်တော်တာဓုအနုမောဒနာလည်းပဲပြုရပါတယ်တပည့်တော်ကောင်းရာမွန်ရာဘဝကိုရောက်တော့မှာပါဆိုပြီးတော့ဒီလိုပြောပြီးတော့အတန်ပြောက်သွားတယ်တဲ့အဲ့တော့ပြောကျင်တာကဟောဒီဒကမကြီးအလွန်တရာကုသိုလ်ကံကောင်းလို့သာနော်ခွန်နေရဲ့လောက်ပဲမကောင်းတဲ့ဘဝမှာရောက်ရတာဟုတ်လားအဲ့တော့ပြောကျင်တာကတော့အဓိကကလူမမာနာနေကြတဲ့ပုံကိုယ်တွေမလိမ္မာမကြွန့်ကျင်ဘူးဆိုလို့ရှိရင်ကုသိုလ်ကံကောင်းနေတဲ့ပုံကိုယ်တွေတောင်မှမကောင်းတဲ့ဘဝမရောက်နိုင်ဘူးလားရောက်နိုင်တယ်အဲ့တော့လိမ္မာကြွန့်ကျင်မယ်ဆိုလို့ရှိရင်ယခွန်နာကလို့မုတ်ဆိုးတင်္ဃာမျိုးကနေပြီးတော့တင်ငန်းဝတ်လာတဲ့
อู้ซินญีโลมะก้องเนบวะยောက်ยามาตองมามิมิโรกะเนบิโรปิ้วเปลี่ยนบิโรเป้ไล่มาซอยิงก้องยาทุกข์ติไม่ยောက်พุล่ะยောက်ยาเดซอราดีนี่ญาอู้ซินกะเปียวจินดากะรออะห่าบาเปเนาะလောကမှာနောက်ဘဝကိုရောက်ဖို့ဆိုပြီးတော့အကျိုးပေးစဉ်အစွမ်းအပြည့်ကံစရာ၄မျိုးရှိတယ်။ကွယ်လွန်ခြင်းကလည်းပဲ၄မျိုးရှိတယ်။ကွယ်လွန်ကြတဲ့ပုံကတည်းကဆိုလို့ရှိရင်ကံအာယုံ၊ကမ္မနိမိတ်အာယုံ၊ဂတိနိမိတ်အာယုံဒီ၃မျိုးတည်းကတစ်မျိုးမျိုးထင်ပြီးမှကွယ်လွန်တယ်။အဲ့ဒီတည်းကနေပြီးတော့မကောင်းတဲ့အာယုံတွေထင်ပြီးတော့ကွယ်လွန်မယ်ဆိုလို့ရှိရင်မကောင်းတဲ့ဘဝရောက်ကြရမှာကောင်းတဲ့အာယုန်နေထင်ပြီးတော့ကွယ်လွန်မယ်ဆိုရင်ကောင်းတဲ့ဘဝရောက်ကြရမှာမကောင်းတဲ့အာယုန်နေထင်ပြီးတော့ကွယ်လွန်တော့မဲ့ပုံကိုယ်တွေမှာဆိုလို့ရှိရင်လည်းပဲမိမိတို့ကလိမ္မာပါးနဲ့စွာပြုတ်ပြင်ပြီးတော့ပေးလိုက်မယ်ဆိုရင်ကောင်းရာဘဝကိုရောက်သွားနိုင်တယ်ကောင်းတဲ့အာယုန်နေထင်မင်းထင်နေတော့လည်းပဲမလိမ္မာမပါးနဲ့ဘူးဆိုလို့ရှိရင်ဦးဇင်းတို့တရားနာပြည့်တတ်ရင်မကောင်းတဲ့ဘဝရောက်သွားနိုင်တယ်ဆိုတာဒါအတိကပြောချင်တာနော်ဒါကြောင့်မို့လူမမာတွေများဟိုအပြင်းထန်နေမကောင်းဖြစ်ပြီးတော့နေတယ်ဆိုရင်သားတွေသမီးတွေကမတိနိုးနာနဲ့အမွေတောင်းတာတွေလှုပ်တင်လားမလှုပ်တင်ဘူးနော်လူမမာရှေ့ကနေပြီးတော့တန်လန်းကြီးထားပြီးတော့နော်အမွေစကားတွေပြောကြတာတယောက်နဲ့တယောက်ယံဖြစ်ကြတာဒါမျိုးတွေဟာလုံးဝမဖြစ်တင်ဘူးဆိုပြီးတော့အဲ့ဒါကိုဦးစင်းတို့အတိအကပြောခြင်းပါတယ်မိမိတို့ဟာဦးဇင်းတို့တရားနာပိဋကတို့တတွေဟာဘဝပြေးလန်းပေါ်မှာရောက်ပြီးတော့နေကြတာဘဝပြေးလန်းပေါ်ရောက်ပြီးတော့နေကြတဲ့ပုံကိုယ်တွေဟာဆိုလို့ရှင်ဟိုဘက်ပန်းဝင်ရတော့မယ်အနေအထားမှာပို့ပြီးတော့အရေးကြီးတယ်ဒီကနေပြီးတော့ခြေတလန်းလေးမှားသွားတာနဲ့ဒီပြိုင်နဲ့ဟိုဘက်မှာချော်လဲပြီးတော့သွားရမယ်ဆိုရင်ကောင်းမလားမကောင်းဘူးဒါကြောင့်မို့ဘဝနေဝင်ချိန်ကောင်းဖို့ဆိုပြီးတော့ဘဝရဲ့နောက်ဆုံးအချိန်မှာပြုပြင်တတ်ဖို့ဆိုပြီးတော့ဦးဇင်းတို့ကဒီတရားကိုဟောကြားရခြင်းဖြစ်ပါတယ်ဒါကြောင့်မို့ပြုပြင်နိုင်ကြပါစေဆိုပြီးတော့တိုက်တွန်းရင်းနဲ့ပဲဒီနေ့ညတရားရှင်းနာကြရအောင်နော်ဓမ္မောတတံပိဋကဝါဧစာဝီတံတပံသမုဟတံအာဇရမရံတိတိဘာဝံနိဗ္ဗာဏယံတုတတောဧဇာ1385ခုယတုတာယာတောတလင်းလာဇံတရနေ့ညာယံရောက်လာမင်္ဂလာခါကာလတမယ၌ဓမ္မောတတံလောဘဒေါသမောဟစိတ်တော့ကင်းပြောက်ကြည်၏ဘဝနေဝင်ချိန်ကောင်းစေဖို့လို့ဆိုတဲ့တရားရှိစေကိုပိဋကဝဝန္တာရှင်ပြတော့ကြရာနာကြရအကုန်သောကြောင့်ဝီတံသဗ္ဗံပူဇာညင်နောက်ကိလေသာအစိတ်အတောက်ဟူသည်မြတ်သည်တမဝေတံတမဝေတုပိဋကဘတွင်ရေမတင်တဲ့ကဲ့သို့ကင်းစင်လွင်ပြောက်ပေမရအောင်ပေဖြောင်းအပ်ပါစေတည်းအာဇရာမရံဟောခြင်းလဲကွာနာခြင်းလဲကင်သေးခြင်းလဲရှင်းထသောတိတိဘာဝံကိလေသာဟုအပုခတ်တိန်အင်းငိယာစီဖြစ်ပေထသောနိဗ္ဗာန်ံနိဗ္ဗာန်လိုခေါ်အင်းမျိုးတော်သို့တာတောတရားချစ်ခင်စိတ်ကောင်းဝိညာသူတော်စင်ပရိသတ်များတို့သည်ယံတုပါရမီစင်စင်မြင့်တမြင့်၍မလင်းပုံသေးဆိုင်ရောက်တော်မူနိုင်ညပါစေကုန်တည်ယူသေးသောရှောက်ထအပ်ပါသည်ဆရာတော်ရှင်သူမြတ်ဗျာ9ရက်9လ2013ယနေ့ညစပူသီးရိပ်မန်တော်ကြီးတွင်သာသနာမာမကအဖွဲ့မှကြီးမှု၏ဒုတိယကျင်းမြောက်စဉ်ကျင်းပပါသောသုတဗုဒ္ဓအဒုတိယဝေဒုတိယညတွင်တရားဒေသနာတော်များကိုဟောကြားတော်မူသောတိပိတကဒရဓမ္မဗန္ဓကာရိကဗန္ဒနာအဘိဇာတာပိဝန္တဆရာတော်အားတရားဝဲမတည်လူရှင်နှင့်တရားနာပရိသတ်တို့မှကပ္ပိယထံသို့အောက်ပါတိုင်းလှူဒန်းကြပါမည်ရှင်ဗျာအလှူတော်ငွေများကိုလက်ခံပေးနိုင်ပါယံကပ္ပိယဖြစ်သူသာသနာမာမကအဖွဲ့မှဥမြင့်သိန်းအားဖိတ်မှန်တကားပြုအပ်ပါလေရှင်ရှင်နေညာဤတရားဝဲမတည်လူရှင်အဖိုးဘွားမိဘဆရာသမားဇနီးနှင့်ညီမတို့အားရည်စူး၍ဥမြတောင်ခစ်တရားပုံနှိပ်တိုက်မိသားစုဗဘဲတန်းမြို့နယ်ရန်ကုန်မြို့မှာဓမ္မဘုရားလူတော်ငွေ3သိန်းကျပ်ဒေါ်စန်းစန်းမေမဟာမြိုင်မိသားစုဖုန်ကြီးလန်းရန်ကုန်မြို့မှာဓမ္မဘုရားလူတော်ငွေ3သိန်းကျပ်
อุโสมิอุตัยมิอุตัยมิสีใจมิงลาสีมาอลูรองวีตงตงเจมินซรีคอมมูนิตี้ลิมิเต็ดมินซรีอแทจ๊อกเซยงมิตาซูมาอลูรองวีตะตั้งเจอาหลู่แรงไปบายันมาติลูชินอาเผ็ดขออัปปาเรရှင်နေညာခொနီယသာသမီတရားနာပရိသတ်တို့ဤလူတော်ငွေ 35,600 ကျပ်အပါဝင်မဒီလူရှင်မလူတန်းပေးရန်ဖြစ်ပါတယ်ဆလဘီအနန္တ၅ပါးဥထိတ်ထား၍ဥမမေထွေဒေါ်သက်သက်ဦးတမီမမို့ဟန်ကျော်တာဖြိုးဟင်းကျော်ဥတ္တရထွန်ကုမ္ပဏီမိသားစုသူဝနာရန်ကုန်မှအလူတော်ငွေ2သိန်းချပ်အားလူရန်ပေးပါရန်ဖိတ်ခေါ်အပ်ပါသည်ဆလဘီဥတင်ဆန်းဒေါ်အောင်မာလွင်ဒေါက်တာရဲသားဒေါက်တာရဲတီဟာကျော်သမီးဒေါက်တာယူဝါတင်သားမောင်ပြည့်ဖြိုးတင်မိသားစုမှအလူတော်ငွေတသိန်းချပ်အားလူရန်ပေးပါရန်ဖိတ်ခေါ်အပ်ပါသည်ကိုစားကလူပင်းရန်လည်းဖြစ်ပါတယ်ရှင်သာဒုသာနနငါးပါးဥထိတ်ထား၍မိဘရဲ့ဓမ္မယန္နာဗိမံတောင်းကလာပါမြို့နယ်တွင်တည်င်းသုံးရက်ရှိသောသာသနာ့မိခင်ဒေါ်ပညာစာရီမှတီရူဆရာတော်ဘုရားကြီးဟောကြားတော်မူသောရွှေတဂုံဘုရားသမိုင်းဘီစီတင်နှင့်ရွှေပြည်တန်စေတို့အားလူရန်ပေးရန်ဖိတ်ခေါ်အပ်ပါသည်ဆရာတော်ဘုရားထံသို့ကိုယ်တိုင်ကိုယ်ကျလူရန်ပေးရန်ဖြစ်ပါသည်ယနေ့ညစုစုပေါင်းဓမ္မပူဇာလူတော်ငွေများမှာ133,800ကျပ်ဖြစ်ပါ၍တာရုခေါ်ဆိုကြပါကုန်ဆိုရှင်မနာပါဗျာယနေ့ပြုလုပ်လူတန်းကြပါသောကောင်းမှုကုသိုလ်ဖို့စုတို့အားမြားတတဝါများထတ်တူညီများရကြစေ၍အမြတ်တမ်းပေးဝေတာရုအနုမောနာခေါ်ဆိုနိုင်ရန်အတွက်ဆရာတော်ဘုရားမှချီးမြောက်ပေးသနာတော်မူပါယံယူသေးသောလျှောက်ထားအပ်ပါသည်ဆရာတော်ရှင်သူမြတ်ဗျာအာလုံးလိုက်ဆုလိုက်ကြရအောင်အရှင်ဘုရားဘုရားတပည့်တော်တပိတော်မတို့ဤဒုတိယအကျေသဗ္ဗုတ္တိဗိမာန်တော်ကြီး၌သာသနာမာမကအဖွဲကရှိမှု၍ဆင်ရင်အပ်သောသုတ္တဗုဒ္ဓဓမ္မတပင်ဝေလူတန်းရသောဒါနကုသိုလ်စောက်တီးရသောသီလကုသိုလ်ပွားများရသောဘာဝနာကုသိုလ်တရားဓမ္မနာကြားရသောဓမ္မတဝနာကုသိုလ်တရားပွဲကြီးဖြစ်မြောက်အောင်မြင်အောင်ဆောင်ရွက်ရသောဝေယဝိသကုသိုလ်ထောထပေါင်းစုမြတ်ကောင်းမှုသည်နိဗ္ဗာန်ရောက်ကြအာကောင်းသောအထောက်အပံ့
ิปาสิตาอีกังโมอีอโพบากะโกอีบาวะชีบาวะโดสัจจะคงโดมีบาภูปวาสยาธรรมาสุยมโยญาติไม่ติงหาอปาอสังอชานาเทวาอปาอินเนยาอิธานานะสิจะคงโดมีอะมะมีอะตัตตวะอปาเงเยตะเนชะมะเมนัตโตตะเนตะจาเมเนตะกวา31บาจินเลกงโดล้งสงมะสวาตัตตวะมันตะมะอนันตาโรอาเมียวิภากุงอีเมียวิภากุงอีเมียวิภากุงอีขะติงกุงโตตัตวะโตติกุโตอเมียสยาสีจาฤเนยอญิมาอากาคเตโกสิกนะพยาชันนาทุกขะสยาสีจะติภิเจบาสิคงโตเสียจะมาเสียชนะลุลุยสันดาปีวาจาวาสี